အော်အေးပေါ့video play မဖြစ်သေးဘူးနော်ငါတလေးသေးဘူး ကျန်းကျန်းလေးပြပြီဒီနေ့ share ကျန်းတယ်ဒီနေ့ဒီ share ကျန်းဒီငကြမ်းလေးစုလား မင်္ဂလာပါဒီနေ့ကျွန်တော်တို့ရဲ့အိမ်နာရဲ့ဘာသာပြန်နေမိမြင်ရတော့ဒီနေ့ဘယ်ရောက်နေလဲဆိုတော့အတိအကျတွေ့ရဟိုမှာတေချာဆိုဖာကုန်းနေပိုင်းနဲ့ထိုင်အိမ်နာထဲမှာတော့မဟုတ်တော့ ပြည့်ပါ ဒီနေ့တော့မင်္ဂလာပါမမေနဲ့မင်္ဂလာပါဟိုပါလေအခုနပြောနေနေပြပါမေလည်းမေပြက်လည်းပြပါဟုတ်တယ်ဒီနေ့အခုပထမဘယ်လိုဆိုပြမှာလဲပထမဦးဆုံးကြာစင်ဂျာဆင်းပါလေလား ဂျာဆင်းရဲ့စေးုံဆောင်ဒီနေ့စေးရုံတော့ကျောင်းဆောင်အဟောင်းကျောင်းဆောင်အဟောင်းโอเคဂျာဆင်းကျောင်းဆောင်အဟောင်းတောင်းမဲ့ဥစ္စာကိုကျွန်တော်တို့ဆိုဖာခုံပေါ်ကမေကနေပြီးတော့ကျွန်တော်တို့နဲ့တူတူဒီနေ့သူဘာသာပြန်ပေးမယ်ပြီးသွားလို့ရှိရင်တော့ကျွန်တော်တို့ Robin ရုပ်တဲ့မှမူရဲ့ဥစ္စာလေးကိုကျွန်တော်ဘာသာဆက်ပြန်ပေးမယ်နော်ကဲအဲ့ဒါဆိုလို့ရှိရင်ဂျာဆင်းရဲ့ဥစ္စာလေးကိုစကြည့်လိုက်အောင် Robin ရွတ်တယ်လို့တော့မနှောင်းနဲ့နော်ခဏနေမှပြီးမှမអော်နဲ့ โอเคကွာကိုပဲဟာဆောင်းရဲကျန်းပါအတန်းအားရတယ်မနောက်နေလားဘာလဲမအတန်းရမကြရဘူးspeaker တို့မကြားရတာလားမဟုတ်တာမကြားဘူးကြားဘူးကြားဘူးအဲ့ဒါနည်းနည်းလေးကြော်တာဘာတိုင်းပွဲတော့မနေဘူးအဲ့နည်းနည်းကြော်လာဗီဒီယိုကစားနေစားနေလာပြန်ကွာဘယ်လိုဖြစ်တာဗျာဒီတော့ပေါင်ကြတယ်အဲ့ဒါဟေးကို K-pop တွေပါလာပြန် K-pop တွေဘာသာပြန်နေတယ်ဒီကောင်ကဲစပြီနော်အဲ့ဒါဟိုចောင်းဆောင်ကြီးလားအဲ့လားထွက်ပြေးတဲ့နေရာသူလည်းတစ်ခေါက်သွားဘူးလေဒါနောက်တစ်ခေါက်သွားတဲ့သဘောထင်တယ်အဲ့ဒီနောက်တစ်ခေါက်သွားတဲ့အချိန်ဟာတွေ့လို့ပြန်ရှာလာခဲ့လိုက်တာအခုသူကတွန်းတာတိုင်းမှာအဲ့နေရာရုပ်ပြန်သွားတယ်ဒါတကယ်အကျန်းကြောင်းကြီးပေါ့ကြာစင်းကအတမ်းမကြောက်ဘူးတော့ဒီကောင်ကဘာမှမပြောသေးရမပြောသေးဘူးလားဟုတ်တယ်တတ်မှအတန်ဆုံးချဲ့တော့အတန်ကြားလားဟောသူဘာမှမပြောသေးဘူးဟုတ်တယ်အတန်ချဲ့ပြီးတယ်ဟုတ်တယ်သူအတန်ဘာမှမပြောသေးဘူးဟုတ်ကျွန်တော်တို့ပရိသတ်ကြီးရောဒီသူတို့အတန်ကြားလားဗီဒီယိုကအတန်ဗီဒီယိုတွေကောင်စကားတော့မပြောသေးဘူးဟိုအဲ့လိုမျိုးလမ်းလျှောက်တဲ့အတန်လေးပါညာလေးပြကြားသေးတယ်နော်စကားပြောတာတော့ဒီကောင်မပြောသေးဘူးငါဘာစပါသူစဝင်နေတယ်ဟိုကြီးတီကြီးလုံးနေတယ်ဗောနော်ဒါအဲ့ဒီကြောင်းကြီးရဲ့ရှောက်လန်းမှာဒီကောင်ဘာစကားမှမပြောသေးဘူးသူပထမအရင်တစ်ခေါက်သွားတဲ့ဟာဖြစ်မှာကျွန်တော်ပထမလွှင့်ဘူးတဲ့ခါကျတော့အပိုင်းလေးပေါ့နည်းနည်းတူတယ်တူလေးပဲစားလာတယ်ဝုန်းတိုင်းနဲ့ဒါပေမဲ့ဒီကလက်လိုက်တော့ကွာ والله خرجت الكلب သူလည်းအတန်ကူမှထွက်တယ်တော့တရားဒီဗီဒီယိုရဲ့သူကဒီခီးနဲ့အစအဆုံးပါကျွန်တော်တို့ live ကို like and share တွေလုပ်ကြပါဦးနော်လို့ share ဖို့ရမင်းနေကြမှာဆိုလို့ يا جماعة ترى أنا أسمع صوت أنتم ما تسمعونه الظاهر follower တို့တဲ့အတန်ကြီးကြားနေရတယ်တဲ့ مثل هذه الطقة شوفوا الطيور أصواتها تنعرف مثل كذا بس في طقة ဥပမာအနေနဲ့တဲ့ငှက်အတန်လိုဟိုတရိษံတွေရဲ့အကောင်အတန်လိုကြားနေရတယ်တဲ့အဲ့ဒီကြောင်းရဲ့كأن في واحد قاعد يركض ဒီနေရာမှာတစ်ခုတယောက်ရှိနေတယ်လို့ပဲတဲ့ والله العظيم يا جماعة إن كأن في واحد قاعد يمشي والله
ချိန်ခွဲပြီးသူပြောတယ်တဲ့အဲ့ဒီနေရာမှာတစ်ခုခုရှိနေတယ်လို့ခံစားရတယ်တဲ့ဟိုပြေးပြီးတော့ကြည့် အဲ့ဒီဟိုဘယ်လိုပြောမလဲအပင်အဲ့မြက်ခင်းစိုက်ထားတဲ့လိုမျိုးဟိုနေရာကြီးอ่ะဟိုကောင်းတော့လို့ခြေတန်းကြီးတွေလမ်းလျှောက်တာကြားရတယ်နော် ဟုတ်တယ်ဟိုတစ်ခေါက်တော့အခုသူကတရားရောက်ရှိနေတယ်လို့ထင်တယ်ဆိုတော့သူပြေးပြီးတက်သွားတာဟုတ်တယ်အတန်အပေါ်မှာတန်ကြားတယ် بسم الله ဟုတ် قفل الباب ဒါပိတ်ထားတယ်တဲ့ဟုတ်တယ်ဖွင့်ထားတယ်တဲ့ဖျားတာဆိုတယ်ပေါ့ဆိုပြီးဝင်ဒါဒုတိယအခေါက်ဖြစ်ပုံများတယ်သူ့အတွက်ကဒါရင်းနေနေပြီဒီနေရာတွေကသူရင်းနေပြီသားအိမ်သား أعوذ بكلمات الله التامات من شر ما خلق ကြားတာဆိုတယ်ကောင်းကင်ကိုကြည့်ရတာတော့အခုမှနေဝင်လာတာပုံစံမျိုးထင်တယ်ကောင်းကင်နေနီးနေတော့ဟောမိုးတော့မိုးချုံနေ မိုးချုပ်ကြည့်တော့ ဒီကြောင်းကြီးကတစ်ခေါက်ကျွန်တော်တို့ပထမတစ်ခေါက်ကြည့်တဲ့အချိန်မှာအရန်စလာမှလည်းလုံးဝအကျန်းတောက်လျှောက်အကျန်း ဒါဂျာဆင် ဒါဆင်းတော့အဲ့လာတော့လည်းကျန်းတယ်ဒီမှာ ဟုတ်တယ် အခုချိန်ကတော့နည်းနည်းငြိမ်နေတယ်ဘာလဲမသိဘူးဒီချိန်မှာဘုံတိုင်းထားကြမ်းလဲတော့မသိ အာ ဒီခန်းနေရပထမ6တဲ့အခန်းကျွန်တော်သူလည်းကြုံဘူးတော့သူတိတိငြိမ်တက်ပဲသူသွားနေတယ် အခုကဒီနေရာအဲ့လိုမျိုးအပေါ်တက်တွေပါတက်သွားလို့ရှိရင်အဲ့လိုပတ်ဆက်ကျန်းတဲ့နေရာကြီးဒီစာတင်ကျောင်းကဒီနေရာကိုသူတို့3ယောက်လောက်လာပြီးသွားပြီဂျာဆင်ကိုအဲလာရောပြီးနောက်တစ်ယောက်လည်းလာပြီးသွားပြီနော်ဘယ်လိုလဲတော့မသိဘူး တော့ခေါ် ဟုတ်မစား တကယ်တော့ခေါ်တော့ကောင်အာမတ်လည်းလာတယ်ထင်တယ်အာမတ် ဟုတ်တယ်အမတ်လည်းလာနေဖြစ်မယ်သူတို့ဇိုးတွေအကုန်လာပြီးသွားပြီဒီနေရာ ဒီကောင်ကြုံပြီးသွားတော့တကယ်ဟိုနဲ့ရဲစုံပြီးနောက်တစ်ခေါက်ထပ်လာ ပထမတစ်ခေါက်တော့အကောင်လေးကိုအုံနာနဲ့ပြန်အောင်မောင်းထုတ်တဲ့အကြောင်း ဟုတ်တယ်လေ အခုတော့ဘယ်နေရာစောင့်ကြည့်နေတယ် كبير والله العظيم كبير ما توقعت كذا أنا ဟိုသူ follower တွေသူပြောနေတာပေါ့ဒီကြောင်းရအရင်ကြီးတဲ့အကြောင်းကြီးတဲ့အကြီးပဲတဲ့အချိန်ကြီးပြောတယ်အရင်ကြီးတယ် يا هو ولا مسخرة والله العظيم يا شيخ ဘယ်လိုသွားမှမသိဘူးဝေခွင့်မရဖြစ်နေဘယ်လိုရင်သွားမှမသိဘူး အဲ့လေ ما في صوت يا جماعة တန်းတော့ကြားရတယ်အောက်ထပ်ကတော့ဘောလို့ဖြစ်နေတယ် အဲ့လေကားမှာ ဟုတ် ဟာရပါတိုင်း ဟေးလူစကားပြောတဲ့အတိုင်း ဟေးအာမတ်တဲ့ခေါ်နေတယ်လို့ပဲအဲ့လိုအာမတ်ဆိုတဲ့အတိုင်း ကြားတော့ကြားလိုက်ရတော့အောက်ဆင်းသွားကျွန်တော်ငြိမ်ပြီးတော့ဆင်းသွားတရားရောက်ဆိုရင်တော့လှမ်းထူးမှာပေါ့ အဲ့လေရောစကားတော့မပြောတော့ဆင်းအောင်အတိုင်းချိုးလို့ ဒီပိတ်ရတယ်ကြည့်ဟော ဟိုရှိမှာအဲ့လိုလူတစ်ယောက်ရှိနေတဲ့ပုံစံကြီး
这要扒拉了， အေး 就米背下来的了。米背比年米呢？啊？不要米。 အေးဘယ်မီးလဲဒီကောင်နည်းနည်းတော့ဒီကောင်ကြက်အရှိသွားနေတယ်ပြင်မလား 嗯，这个把我们一样。ဒီကောင်ကဗီဒီယိုတန်တိုးတယ်ဆိုချက်ပြီး اشوف شيء مضبضب قدامي لو طلع ဒီကောင်မှန်တစ်ချက်ဘလို့ပေးလိုက်ပြန်ပြီလေကွာဒုက္ခ ရှိမှတခုများရှိမလားမသိဘူးတဲ့ ဒါကြောင်းဝင်သွားတာအမောကအပေါ်ရကြီးစကားနဲ့ကြားနေရနော် အေးကွာအဲ့ဒါလည်းပတ်သက်ပြီးတော့အာစားတယ်အဲ့ ဒီကောင်မီးပိတ်ပြီးတော့ခေါ် في حد တယောက်ရှိတာလမ်းကြီးခုနကသူ့ပေါ်တာမဟုတ်တော့ဟုတ်တယ်ဆိုရင်သူလမ်းခေါ်မှာပေါ့ အဲ့လေ ဒါအပြင်ကမီးဖြစ်မယ် ဟုတ်တယ်အဲ့ဒါပြန်အကြည့်ကြည့်အပေါ်အတန်ကြား อืม فلتر الكلب နင်းနေဒီတစ်ခါ အဲ့တော့ filter နဲ့ဖမ်းတာဆရာကြီးက မျက်နှာတွေပဲပေါ်လာမှာဆို အေးဒီကောင် filter နေနေလို့ချက်သိမ်းထားတယ် اذا في جن ပ اطلع စေတရားတွေရှိတာတဲ့ဖြည့်ထွက်လာခဲ့တဲ့အရှာ اي حركه اي صوت တဲ့ဘလိုပုံစံမျိုးနဲ့ဖြစ်ထွက်လာခဲ့တဲ့အတန်နဲ့ဖြစ်ထွက်လာခဲ့တဲ့ရှိတယ်ဆိုရင် တက်မဲ့ filter မှာစောက်ခွက်လာပေါ်နေလို့မကွာ အဝင်ဝတကားပေါ့ဟိုးမှာ لا لا အဲ့ ပါတယ်အောင်းပါတယ်ဟိုစားနေ استقبل على شنو؟ တွေ့လားတဲ့ဒိုးတရားဘာမှမတွေ့ဘူးတဲ့ အဲ့လားပါလာလားမသိ شنو هذا؟ အဲ့လားမို့အတန်အဟမတ်အတန် أنا كم؟ صوت အတန်တော့ကြားနေရ ရေးတယ်ဒီကောင်နဲ့ပါလာတဲ့ကောင်ကယူသုံးနေလား اللهم إني أعوذ بك من الخبث والخبائث အိမ်နာဟီတန်ကြားနေရတယ်တကယ်အိမ်နာသွားနေတယ် ريحة خياس ريحة بيارات ဖူးများရှိနေမလားတဲ့တရားများရှိနေမလားတဲ့အေးရေတန်းကြတယ်လာတော့လည်းဘာမှမဖွင့်တော့ အဲ့လေ ဒီကောင်တွေဒီအိမ်နာအပေါက်တဲ့ထိုးထိုးကြည့်ဘာလို့လဲ ဟိုတစ်ခါဒီကောင်လေးအိမ်ထဲအပေါက်တယ်အဲ့လိုအပေါက်ရေမရှိရဲ့ရေကန်းနဲ့အပေါက်တွေတော့ကြည့်တဲ့အချိန်လေးအဲ့လိုထဲကနေပြီးတော့ရေစူပြီးထွက်လာတဲ့ပုံအတန်ကြားရတယ်အိမ်တဲ့ ဟိုကောင်ဟိုအမှတ်ထင်တယ်နော်တော့ဟိုကောင်တက်သွားနေတလန်းတွေသွားတယ် ဟုတ်တယ်ရေကတော့ကြိတ်ကြားနေရတယ် ဖေးနဲ့နေလာတယ်တဲ့လားဒီကောင်နဲ့ أخي نبغى يطلع لنا زومبي Walking Dead ဟောလက်ဆေးစေခြင်းနေတယ်ထင်တယ်တဲ့အော်ရောက်ပါ ရေတရက်တော့ ပြန်ကြားတယ် ဘယ်ကနေကြားနေရရေးတယ် ဒီကောင်လည်းတောင်းရှာ
မော ဟာဘာရအောင် တကအပေါ်ဥစ္စာတွေပါကြာဖွင့်လို့မရတော့ တကားလည်းပြစင်းနေ هناك ما اقدر اطلع لانه في ماي ထဲဝင်သွားအဆင်ပြေဘူးတဲ့ဟောဒီနာရေးသားမှာလား အဲ့ဒီကောင်ညာဘက်အခန်းထဲနေတာဒီလန်ကြားနေတော့ ဒီက ဒီကောင်လိုက်ရှာအိမ်နာမှမရှိဘူး အေးတမင်း အိ ကြီးက မ်နာဟိုတဲ့တယ်မှာလေဒီကောင်ဘယ်မှာဟိုတဲ့တယ်မှာ အိမ်နာနောက်တစ်လုံးပဲလားဟုတ်တယ်ဒီကြောင်းကြီးအကြီးဆိုတော့ဒီမှာအတန်မကြားတော့ဗျာဒီနားမှာမကြားဘူးအလဲတော့မှကြားနေ كفر الباب အဲ့ဒီခံစားဖို့ဒီခံအလားတော့အဲ့ဒီခံနေရတယ်ကောင်းကောင်း အားတော့မောင်းထုတ်တဲ့ခါဟိုပါလေမှန်တကားနဲ့ခါအပေါ်ရက်က အော် ဒီခါဖတီလာမသိမိတဲ့ بسم الله الذي لا يضر به اسمه شيء لا في الارض ولا في السماء وهو السميع العليم ခင်ဗျားဆိုတယ် حمامه အိမ်နာနဲ့ဒီတော့အိမ်နာရှိတာမသိဘူးလား اذا في جن တကယ်ထင်ရှိတယ်တကယ်ရှိတယ် اعطونا اي حركه سكروا الباب ဟောပုံနဲ့ طيح دولاب နောက်တစ်ခုလုပ်ပြရတဲ့ حرك دولاب တကောက် ဒီကောင်ပစ္စည်းတွေတေချာမီးနဲ့ထိုးပြ اعطني اي اشاره စားနေတယ်လို့ပဲ حق اطلع ဟုတ်ဘူးတကယ်လို့တကယ်တည်းရှိတယ်ဆိုရင်တကောက်ပေးပြရတဲ့ဒါမှမဟုတ်ဒီစပွဲပုံရွှေ့ပြဒါမှမဟုတ်ဟိုဖိနိုင်ပုံရွှေ့ပြ အဲ့ပြောတယ်ဒီကောင်ပစ္စည်းဝယ်လို့ ممكن تسكر الباب مره ثانيه والله العظيم يا جماعه الخير ان الباب اتسكر والله العظيم ان الباب تحرك واقسم بايات الله ان الباب تحرك ဟာချိန်ပြီးပြောတယ်ဒီကကခုနဖွင့်လာတယ်ဖြစ်နေတယ်အခုပိတ် عطنا اي اشاره ثانيه لو سمحت နောက်ဒုတိယတစ်ချိန်နောက်ဒုတိယတစ်ချိန်ထပ်လုပ်ပြရတဲ့တစ်ခုခုပေါ့လက္ခဏာတစ်ခုခုလုပ်ပြရပေါ့ဒီကောင်ဝင်လာတော့ဒီတကားနှစ်ချက်လုံးပွင့်နေတာ ပွင့်လာဟုတ်တယ်ဟာဘာဖြစ်လဲလဲ အိုး ခလုတ်တိုက်တယ် ဟောအောက်ထပ်မှာမရှိဘူးတဲ့အဲ့ဒါဆိုရင် ترى في والله لا. العظيم انه ما في هواء واقسم بالله ဘာမှမရှိတော့ဘူးတဲ့ هذه اشارتك ဒါမင်းတို့ရဲ့လက္ခဏာလားပေါ့ဒီလိုဒီတကားကိုပိတ်ထားတာတစ်ခုလုပ်ပြပေါ့ يا جن ကျင်းကိုခေါ်နေတယ်အေးတဲ့တရေဟိုနေ့လည်းဘယ်လိုလဲငြိမ်သွားတော့အော်တန်းတော့ကြာကျောင်းရမှာတကယ်အကြမ်းကြောင်းဝင် ထူးထူးဆန်းဆန်းငြိမ်နေတယ် سكر الباب တကားပိတ်ပြတယ် لا اطلع လောက်ပါတယ်တကားတစ်ချက်လောက်ပိတ်ရတယ် شوفوا يا جماعه الخير ترى والله العظيم ما في ولا هواء ဘောဘောဆန်းအောင် هذه اشارتك ဒါနေတော့လက်ခံလာတာ تمنيت انها تعطيني اشاره အဲ့တခါ تمنيت انها تعطيني اشاره اقوى اذا هذه اشارتك الباب ဒါဒီလောက်ပဲလာတယ်နင်တို့ရှိတယ်ဆိုတဲ့လက္ခဏာဒီလောက်ပဲလာ السلام တယ် عليكم နှုတ်ဆက်ပြီးတော့ထောက်သွားတယ်ဒီလောက်ပဲပြတာမကျေနပ်ဘူးပေါ့ဒီကောင်နဲ့အာမတ်နဲ့က line ပလန်နေသွားနေတယ်သူ့ရှိ ဟုတ်တယ်
ဘာလို့လဲဆိုတော့အကောင်ဝင်လာတဲ့အကောင်မီးပါပဲဒီကောင်အဲ့ပထမတွေ့တယ်ဆိုတော့အကောင်မီးချိုးနေတော့ဒီကောင်တွေ့တယ်။အားကြည့်အောင်စူးတော့လို့ပါလို့ဒီကောင်အဲ့ဟောဟိုမှာ ဟောကောင်းရှိနေတယ် ဟုတ်တယ် ဟာဟာ အတန်းအလာနဲ့တော့စင်းနေတယ်နော် ဘယ်သူဟာအာမတ်တင်နေတလားအာမတ် အမ မင်းဘက်မှာလဲတဲ့မင်းဘက်မှာရှိနေတာလေကောအပေါ်မှာတဲ့ ဟိုမှာနော် أروياك شيء على ဟုတ်တယ်အမတော့ဘူး أدري ဟမ် အလားပြောတာ အာအေး أول ما خشيت သူကနေရှိနေတယ်အဲ့ဒါ ကျွန်တော်ဒီကောင်တိုင်ပါလို့အခုနတည်းက طول အဲ့လားပြိတ္တတွေကြည့်အမအဲ့လားမတွေ့ရတာကြာပြီဆိုတော့ ဟောစပင်းတွေပိုင်းတော့ရှင်းနေပြီအရင်မခံရတာကြာ كل الحين خشيت تدي الغرفة قلت إذا في أحد سوى إشارة تسكر الباب لما تسكر كلام خفيف အာတော့ကြုံတွေ့ရတာတော့ဘာမှမရှိဘူးလေမင်းပါရှိတယ်တဲ့တော့တခါလေးကိုနည်းနည်းလေး فيها ဖိတ်လိုက်တာဒီလောက်ပဲရှိတယ်ဒီတစ်ခေါက်လေ فيها ရှိတော့ရှိတယ်တဲ့တခုခုတော့ရှိတယ်တဲ့ဒါပေမဲ့ဘာမှအတိအကျမကြုံရသေးတယ်ဆိုတဲ့သဘောပေါ့ هذا الكاميرا على ميراث القلب ဒီနှစ်ကောင်တရေရတယ်ကြောက်ပြီးပုံးနေတာလားလာတဲ့နှစ်ကောင်ဟုတ်လဲဟုတ်ပါတယ်ပြေးတိုးတဲ့ကောင်တွေကြီးပဲ အေး ပြေးတိုး يا جن ကြည့်အောင်အဲ့လိုခေါ်တဲ့ကောင်နဲ့ပြေးတိုးတဲ့ကောင်နဲ့ဆိုတော့ဘာလဲပြေးလာရဲတော့ أدري إن في أصوات အတန်ပဲကြားနေရတယ်ကွာလေတော့ဟောလမ်းပြောနေတာအဲ့လားခြေတံကြားတဲ့တဲ့နေရာတော့သွားပြီအပေါ်ခြေတော့သွားတော့အောင်ကွာဒီကောင်3ယောက်လုံး هلا أحمد بابا هذا ပါတယ်ပါ ဒီကဇိုး3ကောင်လုံးသွားမှာတော့ဘယ်တရေကထွက်လာတော့ إذا خلصت السناب طفي الكشافات ဟောတဲ့ဒီနေရာမှာတော့ငါတို့တဲ့ဟိုလက္ခဏာကတော့မလိုချင်ဘူးတဲ့ ဒီကောင်ဒီခေါက်ခြေတံကြားတယ်ဆိုတဲ့နေရာလေ အဲ့လေအဲ့မှာလမ်းလျှောက်တဲ့အတိုင်းကြာ တော်တော်နေမှာအတန်ကြားတယ်မိပိတ်လာတယ်ဒီကောင်လမ်းလို့ မြင်ကြီးမလုပ်နေတာ ဒီကောင်နေမတွေ့အောင်များထိုင်စောင့်နေလားမသိ ဟိုဖွားကနေပေါ်လာမှာလှမ်း အခုနလိုအဲ့ Snapchat filter ကြီးနဲ့လိုက်ရှာမှာ إذا طار الحمام معناته إن في شيء ဟော ဟောဒီကောင်နေမီးနဲ့ကလိနေတာ ခုနငှက်တန်လို့ဘာလို့တော့ကြားတယ်အဲ့ ဒီကောင်နေမီးပိတ်ထားတာဒီကောင်နေမီးပိတ်ပြီးထိုင်စောင့်နေ ဟော بسم الله بسم الله أشوف قسما بالله في ظل هنا ချင်းကြီးပြောတယ်ဒီနေ့မှခြေတံကြားလိုက်တယ်
ဟိုညီတော့ညီတယ်တဲ့လားတိတ်တော့တော့ငြိမ် ဟုတ်တယ် ورب الكعبة إني شايفه ورب الكعبة بعيني الله يحرمني ولدي အဲ့ဒါစကားပြောမယ် ချိန်ပြီးပြောတယ်အဲ့ဒီနေရာမှာရှိနေတယ်တဲ့ ဟိုအာမတ်လာနာအိဖ်လာမသိဘူးကွာအတန်းဟိုနာအိဖ်အတန်းနဲ့တူ في حد في جن တယောက်ရှိတာတဲ့တရက်ချင်းရှိတာတဲ့ကင်မရာကြီးကိုလှည့်လိုက်တာထင်တယ် အာ ပြောနေမရရအောင်ဖမ်းမယ်ဆိုတဲ့သဘောနဲ့ ဘာဖြစ်လဲပြေး ဟုတ်ဟာဟဲ့ ဟာတကားပိတ်ပလိုက်တာအမဟုတ်ဘူးလေကားပေါ်ပြေးတက်နေတာ အဲ ဗီဒီယိုကတိတ်တိတ်လေးဖြစ်သွားတယ် ဟုတ်ဖုန်းဆောင်သွားလို့ အာ ဘာဖြစ်လဲခေါင်းနဲ့လှမ်းမိတယ်ဘာဖြစ်လဲလဲဒီကောင်လည်းမဖြေဘူး والله العظيم في واحد يا عيال ဟောချိန်ပြီးတော့ငါဒီမှာတယောက်ကိုတွေးလိုက်တယ်တဲ့ هذه حال واحد قاعد يستهبل يا احمد فضلك بدر لا تستهبل ဒီမှာတယောက်ရက်ကြည့်နေတာငါတွေးလိုက်တယ်တဲ့အဲ့တော့ပြေးတက်လာတာ تعال علاء علاء အဲ့လောက်လမ်းခေါ်နေအဲ့လောက်အောက်မှာကြံခဲ့ ကိုကပဲပြောက်သွားတယ်အတန်းတော့မထွက်ဘူးလား ဒီကောင်လေးကကြောင်းကငှက်ကိုချောင်းဖမ်းတယ်လို့တရေကိုဖမ်းတာကြီး အဲ့လေဟိုကဒီကောင်လေးကြောက်ပြီးမြပြန်ပြီးပတ်ပြေးနေလားတော့မသိဘူး في شيء ورا ظهري ဒီကြောင်ပေါ်ဒီမှာရှိတယ်ငါတွေးလိုက်တယ်တော့ငါဆက်နေပြေးတက်လာတယ် اقول لكم شفت واحد واقف والله شفت واحد واقف على الدرج ဟုတ်တယ်ဒီထက်မှာလည်းတယောက်ရက်နေတာငါတွေ့တာတဲ့မတက်ရက်နေတော့တွေ့တာတဲ့အမြန်ပြေးတက်တာတော့မော်တော်မောနေ ဒီကောင်လေးတော်တော်ဆွဆွပဲဘယ်တရေကလာဟောဖြစ်တော့တောင်းရောက်ပေါင်းပြီးတွေ့တဲ့အနောက်အသေးလိုက်နေတဲ့ကိစ္စဟိုကပြန်ပြေးပြီးတော့ဒီကောင်လေးပြန်ထွက်သွား خلاص انا قفل سنانك خلاص قفل ဟုတ်တယ်အာမတ်ကတွေ့အဲ့လား يا جماعه الخير خلاص السلام عليكم ဒါအဲ့လားနော် ဟုတ်တယ် အဲ့မှာပြီးသွားတယ်အဲ့လောက်ထိပဲတဲ့ ဘလို့ကြီးလဲမသိဒီကောင်လေးဥစ္စာလည်းတိတ်ပြီးတော့ဟိုထူးထူးခြားခြားတော့မတွေ့လိုက် ဒီတစ်ခါနည်းနည်းငြိမ်တယ်ဒီကောင်ကြီးအမှန်ငါ heavy ကျုံးတဲ့ဟာကြီး အဲ့လေတော်တော်ကြီးငြိမ်နေတာ ဒီတစ်ခါတို့ပဲကြောက်လို့မထွက်လာတာလားမသိ ကဲ ဟုတ်ပါဘူးတို့သုံးကောင်ပေါင်းပြီးသွားနေ ဘယ်ပြီ الله اكبر မကြမ်းဘူးဆိုရင်သူပြ औज़ुबिल्लाहिमिनश्शैतानिर्रजीम बिस्मिल्लाहिर्रहमानिर्रहीम। प्रोग्राम साया की एक नई एपिसोड के साथ मैं हूं आपका होस्ट मोहम्मद शाहिद इकबाल। मेरे साथ है मियाद खान और खुरम कुरैशी। आज हम मौजूद हैं पिंड ढुडियाँ के अंदर और जिस बंदे ने हमें इधर बुलाया उनके साथ कुछ पिछले चंद एक माह से
अजीब मामला पेश आ रहे थे, जिनकी Okay. वजह से उन्होंने हमसे रब्ता किया और हमें यहाँ पर बुलाया कि हम आके अपने तरीके से इन्वेस्टिगेशन करें कि उनके साथ क्या मामला पेश आते रहे। उनका कहना कुछ यूँ था कि हम खाना बदोश हैं, हम रहीम यार खान से आए हैं, तो इधर आके हमने ये इलाका देखा तो ये बिल्कुल खाली था, तो हमने रहने के लिए ये इलाका लिया, ये यहाँ शिमला में जगह ना? जहाँ पर आज हम मौजूद हैं। तो तकरीबन एक माह हो गया कि हम यहाँ पे रह रहे हैं और ये डेली रूटीन का काम था कि हमारे साथ कोई ना कोई मामला पेश आता रहा कि जैसे ही अंधेरा स्टार्ट होता Aku jalan wah piot thai mai le. Pablo le so. Di kau aku piot ni raga di maga di ai ma bo ta terus ni ya mau bu. Di ai ya terus away ya ni la piot di ai ma la ni ra. Tala lau shi bi. Tala lau shi bi terus alo myo phai tha lo bo terus la ni ra bo. အဲ့တော့ဒီမှာသူတို့တလားလောက်ရှိပြီဆိုတဲ့အချိန်မှာဒီမှာသူတို့နေတိုင်းလို့အဲ့လိုမျိုးဒီအိမ်မှာမနက်ပိုင်းဆိုဘာမှဖြစ်ဘူးနေဝင်ပြီဆိုတော့ねဇလန်တစ်ခုမဟုတ်တစ်ခုနေတိုင်းဖြစ်တယ်ပေါ့ဒါမဲ့တေးသေးမမွားတွေပဲဖြစ်တာပေါ့အခုကတော့ဒီကောင်တွေက मतलब कि जैसे ही मगरिब का टाइम होता अंधेरा 6 नारीလောက်ဆိုနေဝင်ချင်းဆိုတာနဲ့တဲ့ तो हमारे साथ डेली अजीब मामला पेश आते रहे, နေဝင်ပြီဆိုတော့ जैसे အဲ့လို हमें ထူးဆန်းဆန်း सोते နေစ हुए လိုက်ဖြစ်တယ်တဲ့ किसी ने जगा दिया, အဲ့နေနဲ့တယောက်ယောက်ကလာနိုးလိုက်တယ်တဲ့ तो हम एक दूसरे से 6 आपस में जो हम रहते हैं फैमिली वाले एक दूसरे से पूछते थे कि तुमने तो ऐसा नहीं था किया, वो सुबह उठ के कहते थे नहीं मेरे साथ भी रात को यही သူတို့အဲ့မှာ family လိုက်နေတယ်ပေါ့ဒါပေမဲ့လည်းသူတို့အားလုံးကလည်းအချိန်ကိုလာပြီးဟာဘယ်လိုနိုးလိုက်တာလဲဘာလဲ तो ဆို मगरिब का टाइम होता है उससे पहले ही हम अपनी चारपाइयाँ बिस्तर वगैरह लेके बाहर की तरफ निकल जाते हैं और सुबह होते दोबारा अपने घर में आते हैं जहाँ पर हम रहते हैं। सबसे पहले उन्हें व्यूअर्स का बेहद शुक्रिया जो हमारा प्रोग्राम बहुत ही शौक से देखते हैं और प्यार बड़ा फीडबैक कमेंट की सूरत में देते हैं। ဒါအခုသူတို့ဗီဒီယို उनमें से एक အားပေးရလူတွေ जो हमारे इंडिया से पारस, बहुत ही खूबसूरत नाम है इनका, और पाकिस्तान से जवेरिया शाहिद जो हमारा प्रोग्राम बहुत ही शौक से देखते हैं। और मैं एक आपसे गुजारिश करना चाहूँगा कि हमारा प्रोग्राम 18 साल से कम अफराद को ना दिखाएं, बच्चों को ना दिखाएं। ဟောသူက session နဲ့အောက်တယ်မပြပါနဲ့ပေါ့ किसी को ဒါပေမဲ့ ज़हनी तौर သူ पर 18 plus လေးပေါ့ मफलूज या डिस्टर्ब करना नहीं है, तो इसी वजह से मेरी एक रिक्वेस्ट है मेरी टीम की तरफ से आप 18 साल से कम बच्चों को ना दिखाएं। और उसके अलावा နင်က session နဲ့မပြည့်သေးလို့မပြနဲ့ဆိုတော့ဘယ်လိုကြည့်ရမှာမလို့ मतलब कि कोई भी ऐसा सीन जो देख कर बर्दाश्त नहीं कर सकते तो वो ना देखें। इसके अलावा हमें कुछ मैसेज वगैरह कमेंट आए हैं कि हमारे छोटे बच्चे आपका प्रोग्राम देखते हैं और उसी तरह से वो उन चीज़ों को उन साइन को अपने ऊपर हावी कर लेते हैं। तो मेरी आपसे देखने वाले से गुजारिश है कि अपने बच्चों को ना दिखाएं। ဟောသူကပြောတာအဲ့လိုမျိုးသူတို့ရဲ့ program ကိုကြည့်တဲ့ကလေးတွေပါတယ်တစ်ခါတလေကြားလို့ရှိရင်အဲ့လိုမျိုး cycle ဖောက်ပြီးတော့စိတ်ချောက်ချတာတွေပါတယ်ဖြစ်နေတယ်အားကြောင့်မကြည့်နေတဲ့ပြောတာ अच्छा शाहिद क्या अभी भी रहते हैं वो इधर ही? हाँ वो उन्होंने बताया था कि वो रहते हैं जैसे ही मगरिब का अंधेरे का टाइम शुरू होता है वो वैसे ही जैसे उनका सामान पड़ा होता है वो सामान भी अपना नहीं समेटते। जैसे यार बात ဒီ अजीब မှာအဲ့လို हाँ မျိုး ये ဒီမှာနေတဲ့လူတွေက लेकिन ပေါ့ अब उन्होंने बुलाया कि उन्होंने के साथ Oh, sorry, कोई sorry. ऐसा मामलाဒီမှာနာနေတာတလားရှိပြီဆိုတာသူတို့မဟုတ် और वो တခြားမိသားစု एक လို့ आध दिन की बात नहीं है, वो तकरीबन कहते हैं पिछले एक माह से အခုကသူတို့အဲ့ဒီအိမ်မှာလာနေတာအဲ့မိသားစု तकरीबन ပြော एक माह हो गया 6 နိုင်လောက်ဆိုတာနဲ့အဲ့လို हाँ မျိုး उससे စ पहले ပြီး खाली တော့ था, खाली था। 1.5 माह 1 माह हो गया मुसलसल उनके साथ यही वाकयात पेश आते रहे हैं। तो इस 6 နိုင်လောက်ကစပြီးလို့ अपने တဲ तरीके से 6တဲ့ဥစ္စာတွေပါ करते နေ हैं ဖြစ် कि တယ် क्या वाकई ये बात सच है। रखो देखो यार ला पुराना ပြီးသွားလို့ရှိရင်အဲ့လိုပစ္စည်းတွေပါလေထားတိုင်းထားထားတဲ့ हाँ နေ ये ရာ बोर्ड का दरख्त है, ये अच्छा काफी बोर्ड के पुराना लग दरख्त रहा है। ठाड़ा है, की एक ठाड़ा है, अपनी यहाँ खासियत मशीन है नहीं इन है। चीज़ों के हवाले से जी कि ज़्यादातर बसेरा जो है वो बोर्ड के दरख्त पे होता है। ये उम्र में काफी पुराने हो जाते हैं और बड़े हो जाते हैं। जब मैं वही बात बताना चाह रहा था कि ये जो बोर्ड का दरख्त है ना ये आज के दौर में कोई नया लगा ही नहीं सकता, अगर कोई लगाता है वो सर गल जाता है, वो अपनी परवाह नहीं चढ़ता। जितने भी दरख्त है ना वो तकरीबन सदियों पुराने या 50-60 साल पुराने ही हैं। आज के दौर में कोई भी ये बोर्ड का दरख्त नहीं लगाता। और तू ပြောတယ်အဲ့ဘေးမှာရှိအခုရှိနေတဲ့အပင်ပေါ့အဲ့လိုအပင်ရှိနေတဲ့အိမ်တွေက बाद နှစ်ပေါင်းတော်ကြာနေတဲ့အိမ်တွေပေါ့ဘာလို့လဲဆိုတော့အခုနောက်ပိုင်းအိမ်တွေကလည်းအဲ့လိုအပင်ကြီးတစ်ပင်စိုက်ထားတာပါလားမျိုးဆိုရှိတော့ဘူးလေသူတို့ channel မှာတော့အပင်စိုက်တဲ့ဗါတဲ့ဟိုဘယ်လိုပြောမလဲ ये देखे मुझे ဒလေးပေါ့ लगता है कि အဲ့ वो လိုဒ वैसे လေး ही လို့အဲ့ पूरा လို जगह वो छोड़ के चले गए ရှိ हैं। တော့
शाम အောင်မ जैसी ပြနေတာအောင်မကြီးတဲ့မီးတောင်မီးတုံးပြီးသားကြီးပေါ့ မီးအဲ့လိုမျိုးမီးလောင်ပြီးသားကြီးမီးရှို့ပြီးသားကြီးအဲ့ဒါကြီးကိုဒီတိုင်းပြစ်ပြီးထွက်သွားတယ်တဲ့ ये दीवार भी में टूटी हुई है खुरम यार कोई जंगली जानवरों का खतरा नहीं कि कोई जानवर आ जाए ဟိုဘက်မှာအဲ့လိုမျိုးအပင်တွေကြီးပဲပေါ့ပြီးတော့ဒီဒရိုင်းကလည်းပြိုနေတဲ့အခါကျတော့ကိုလက်ရည်မင်္ဂလာပါကျွန်တော်လာအဲ့လိုကျွန်တော်လာအပ်ပြီးကျွန်တော်ဆောင်းချစ် हाँ उसके साथ जो हमने जो किया था वो အဲ့လိုမျိုးဟိုပါပေါ့အကောင်တွေဘာတွေဝင်လာမှတော့ကြောက်ရတယ်တဲ့ဘေးမှာအပင်တွေဘာတွေပဲရှိတယ်ပေါ့ उठा के फेंक देती हैं और अल्लाह अकबर စာပြီးစာပြီး ये कहाँ से आई है ये आवाज भी आई है အဲ့အတန်နဲ့ကြားရတယ်တဲ့အဲ့လိုမျိုးပစ္စည်းတစ်ခုနဲ့ပြစ်လိုက်တာလည်းကြားရတယ်ပေါ့ सफर सुपर मारती हैं चरपाई उठा के फेंक देती हैं और अल्लाह अकबर और ये कहाँ से आई है ये आवाज भी आई है ကဲ rapid ရွတ်တဲ့မာမူလေးနဲ့ကျွန်တော်ဒီကောင်ဗီဒီယိုချမ်းတယ်ဆိုပြီးကျွန်တော်စပစ်ကောင် अरे တော့ खुरम ပြောတာ अभी इसने जिक्र ही किया အဲ့တော့ share တွေလုပ်ပြီးတော့ဟိုလုပ်เนาะကျွန်တော်တို့ရဲ့ group ကြီးကနည်းနည်းဟိုဖြစ်နေသေးတယ် short နေသေးတယ် अच्छा खैर तो ये था कि वो फिर काम छोड़ के चला गया अपना और सोता नहीं था रात को खुरम मैं वैसे एक ये ना वही इन्फॉर्मेशन मामला देना था। चाहता हूँ कि ये जो मखलूक है ना अल्लाह की ये तब तक दूसरे इंसानों को तंग नहीं करते जब तक कोई इनको तंग ना करे मेरा သူ मानना ပြော ये တာ है ဒီ कि जैसे တရေတွေပါလေဆိုတာတဲ့သူ့ကိုအဲ့လိုမျိုး हवेली टाइप है မနောက်အနောက်ရှက်မ जैसे ပေး वो မ है ချင်း उन्होंने သူက खुद လူ ही တွေကို इधर လည်း आके အနောက်ရှက် वगैरह ပေးတာ की तो မရှိ रहना ဘူး शुरू တဲ့ हो गया मेरे ख्याल में से उन्होंने काफी देर से ये बंद किया हुआ था जो इसके मालिक हैं तो ဒီအိမ်ပိုင်ရှင်ရတဲ့ဒီအောင် मखलूक ပိတ် है ना, ထားတာ वो တော်တော် खाली ကြာ जगह ပြီတဲ့ देख के उस जगह पे अपना बसेरा अल्लाह ဘာ अकबर ရောစတိုက်ကျွေးတယ်သူပြောတာအဲ့လိုမျိုးအိမ်ပိုင်ရှင်ကပိတ်ထားတာကြာတဲ့အတွက်ကိုဒီတရေတွေဘာတွေကပေါ့တွေ့ပြီးတော့ वो သူ जो တို့ရဲ့ मखलूक है ना वो खाली जगह देख के နေရာလွတ်နေတဲ့ဘာ बसेरा လို့ဆိုပြီးတော့ अल्लाह अकबर လာနေလိုက်ကြတာဆိုပြီးတော့သူပြောတာပေါ့ इधर आवाज आई है यार इधर से आई है आवाज ये क्या ဒီဖွဲ့မှာအဲလာစကားများဆုံးပဲဘာမှလည်းအဲကမှမပါလားအဲဘဲနေ बात करती नहीं है चमगादड़ी आ गई है उस कमरे में देखें शायद चलें ဒါတော့ခဏတကြည့်ကြမှာလေ मैं वही कह रहा था कि ये जो मखलूक है खाली जगह को देख के ना अपना बसेरा करती है तो जैसे कोई इंसान आता है वो कोई ना कोई तब तक वो उनको कुछ नहीं कहते जब तक वो उनसे कुछ ना करें သူ मेरे စိတ် ख्याल နှောက် में ရှက်ဖြစ်အောင်မလုပ်မချင် इंसान ဘူး यानी အဲ့ कि လိုမျိုး कोई शरारत हाँ शरारत ना करे वो जैसे हमने पिछला एक किया ना वो जरूर चौकी मदद वाला शरारत करते हो हैं। या कोई ऐसी हाँ जी। गलती कर जाए अनजाने में हाँ जी जो उनको उनके लिए ठीक ना हो हाँ जी वही ना हम जैसे इंसान है तो हमारे साथ कोई ऐसा करे ये चीजें ऐसे तंग नहीं करती इनको अगर कोई चीज तंग करे तो फिर उनको သူတို့လည်းတဲ့ငါတို့လိုပဲပေါ့ဟိုလူမျိုးပဲပေါ့သူတို့ဒုက္ခမပေးမချင်းနဲ့ဘာမှအဲ့လိုမျိုးအနေပြန်ပေးတာပါတော့မလုပ်ဘူးတဲ့ हम लाइट आके लाओ बिस्मिल्लाहिर्रहमानिर्रहीम လုံးဝအဝယ်စားတွေပါလေဒီတိုင်းထားသွားတယ် यार खुरम ये देखो जैसे उन्होंने अपना सामान पैक किया हुआ है मुझे तो लगता है वो अब जाने की तैयारी में है इधर से မကြီးတဲ့တေချာထုတ်ပိုးရတယ် इनसे တဲ့ जब हम बात कर ကြည့် रहे ရတာတခါတည်းတွားလိုက်မ थे वो လို့ भी डरे हुए हैं और उनके अंदाज से यही लग रहा था कि वो ज़्यादा टाइम इस जगह पे नहीं गुजारना चाह रहे यार वही ना ऐसा कौन है जो अपनी जान को खतरे में डाल के अपने बच्चों को नुकसान में कौन कर सकता है ऐसा मजबूरी है अब लोगों मजबूरी की भी है लेकिन उस मजबूरी की वजह से वो अपना कोई जानी नुकसान तो नहीं ना कर सकते तो इसी ख्याल में ना वो अब यहाँ से ना जाने की तैयारी में है अल्लाह खुरम ऊपर से आवाज आई है ဟဲ့အောင်နဲ့အပေါ်ကနေတန်ကြီးကြား कोई နေ है ရ ऊपर တယ် चल रहे ऊपर ဟဲ့အောင်နဲ့ပေါ်မတရားရောက်လမ်းလျှောက်နေတယ် यार ဟုတ်တယ် ऊपर ဟုတ်တယ် से ဟိုတနေ့ကကြောမှာလိုက်ရလေးပေးကန်လိုက်ရတဲ့တရား रिकॉर्ड हुआ तो मट्टी भी गिरी
သူတို့အတန်တိုးနေလို့လားဟလားကျွန်တော်အတန်တိုးတယ်ဆိုတိုးတယ်ပြောနော်ကျွန်တော်အတန်ချက်ပဲ खुरम तुम एंटर हो गए हो तुमने फील की गरमाइश အဲ့ဒါနဲ့အထဲဝင်တာနေတဲ့ कमरा ये အဲ့လိုမျိုးပူလောင်တဲ့ခံစားချက်မျိုးခံစားရလားတဲ့ ध्यान से शायद ये लोगों के लिए अच्छा ये क्या अल्लाहु अकबर ဘာဖြစ်လဲလဲနော်ကင်မရာကြောင်းနေ यार လို့ ये इन लोगों के लिए कितना मुश्किल होता होगा कि ये नकल मकानी करके कभी इधर जाते हैं कभी किधर जाते हैं इनका कोई ठिकाना नहीं हाँ होता कोई नहीं इनका ये काम ही है ဒီလူတွေကအဲ့လိုမျိုးတော်တော်တနာဖို့ကောင်းနေပေါ့ခက်ခက်ကြဲကြဲအဲ့လိုမျိုးအလုံးလုံးနေတဲ့လူတွေဒီမှာလာနေတဲ့လူတွေပြောင်း तो လာ इस တယ် वजह से वो कह रहे हैं कि တော်တော်ပြောင်းလာပြီးတော့ပြင်မမအဲ့လိုမျိုးထုတ်ပြီးပွင့်နေပြောင်းလာပြီးတဲ့လူတွေက काम है वो အခု करें ထပ်ပြီး मुझे တော့ लगता है वो जो मिट्टी के बर्तन वगैरह बनाते हैं ना ये वो काम करते हैं အော်သူတို့ကဟိုရှွန့်နဲ့ပကံလောက်တာတို့ဘာလို့အလုံးလောက်တဲ့လူတွေအဲ့ဘယ်လိုခေါ်ပပဲလား खुरम कुछ चल के गया यार လောက်တာ वैसा फील हुआ है အဲ့လူတွေအခုဒီလိုအထုပ်တွေပိုးတွေနဲ့ပြန်လုပ်ပြီးပြန်ရမယ်ဆိုတော့ဟိုတနာဖို့ကောင်းတယ်ဗာညာပေါ့ मामला तो उनके साथ बाहर ही पेश आ रहे हैं दरख्त के नीचे जब से उन्होंने सोना शुरू किया जी। ना ये क्या उस बना हुआ वक्त से ये मामला पेश आ रहे हैं है दीवार पे သူတို့အဲ့ဟိုအဲ့ခံနေမှာလားမသိသူတို့အိတ်ကိုအိတ်လိုက်တဲ့အချိန်မှာပေါ့ ये मिट्टी का है तो ये कीड़े वगैरह हो या कोई भी जानवर छोटे जो जमीन पर चलते हैं छोटे जो मतलब कीड़े वगैरह ये ऊपर အဲ့ခံနေမှာလားမသိဘူးအိတ်လိုက်တဲ့အချိန်မှာစပြီးတော့အဲ့လိုသူတို့တရေ6တာပါတာဇလန်းကြီးစလာပေါ့ဒီနေ့မကြည့်တော့ဘူးနော်အော်ဒီနေ့မန်ယူပွဲကြောင်လားဟမ်အဲ့စိုက်ကားနဲ့ကနေတော့တွေ့တော့မယ် हल्की हल्की आवाज़ें और आवाजें तो वो आ रही हैं लेकिन वो जिस जैसा उन्होंने बताया वैसा अभी तक हमारे साथ कोई भी साइन कोड नहीं कर ऐसा सके कोई बड़ी एक्टिविटी हाँ जी। नहीं तो आप साइन मांग के देखें जिन्हों हो सकता ऐसी है। एक्टिविटीज उनके एक दफ़ा ये साथ वाला कमरा दिखा दो। हो गए हैं। जी अबू- साथ एक दफ़ा वाले साथ चलें သူတို့ပြောတာကအဲ့ဒီကုတ်ပြအဲ့ဂရင်မှာ कौन सी အိတ်လိုက်တဲ့အချိန်မှာတရေ6ခံရတာတဲ့အခုဒီကောင်လေးပြောတာငါတို့လည်းအဲ့သူတို့ပြောသလိုမျိုးဥ सही စ္စာ कह တွေ रहा ပေါ့ मैं သူတို့ जब 6 हम ခံ आए ရ थे တယ် वो एक आंधी तूफान था अल्लाह अकबर क्या खुरम खुरम हमारे तुम्हारे पीछे पीछे भी क्या है यार ခွန်းနဲ့ထူလာတယ် तुम्हें आई थी आवाज आवाज़ आई है အဲ့သူတို့ဟိုဘယ်လိုပြောမလဲဒီအရှိကဂရင်မှာမတော့အိတ်တာလို့ဘာလို့လောက်တဲ့အချိန်ကျတရေ6ခံရတာပေါ့ बर्तन तो ऐसे ठीक पड़े हैं ओए शाह ओए शाह शाह तेरा ये देख ဟာ वो ये कुंडी हिल रही है လှုပ်နေတော့တကားကြီး और हवा बिल्कुल नहीं है ये देखें जिस तरीके से हाँ हवा बिल्कुल नहीं है जिस तरीके से अभी तूफान आया हुआ था ना वो अभी भी हिल रही है ညောင်လည်းအခုလှုပ်နေတော့မယ်ငါတို့ရဲ့ဒီတဲ့ दरवाज़ा ရေ खोलें शाहिद दरवाज़ा खोलो အဲ့ बिस्मिल्लाह တကားပြင်တကားပြင် अंदर भी कोई नहीं है အထဲမှာလည်းဘယ်သူမှမရှိဘူးလေ ध्यान से ये ये भी इनका सामान पड़ा हुआ है बिल्कुल जी वो देखे ना ये भी उन्होंने ना समेट के रखा हुआ है सारा ဒီမှာလည်းပစ္စည်းတွေကုန်ပေါင်းနေတာပဲတဲ့သူတို့အားတဲ့ဒီမှာပစ္စည်းတွေချအားလုံးအဲ့လိုမျိုးတစုတစုတွေထားဖို့သူတို့နောက်နေ့ကြာလို့ရှိရင်တဲ့အဲ့လိုထုတ်ပြီးပြန်တော့မှာပေါ့ मेरे खुद में ये समझ नहीं हवा भी बंद थी लेकिन वो उसका कुंडी बिल्कुल हिल रही कुंडी है हिल रही। အဲ့ဒီ नहीं ये तो नहीं शायद ये तो अभी हम आए हाँ, ना अभी सुबह हम से आए। है वो लेकिन बकायदा मैंने वो- जब आपको बुलाया उस वक्त बकायदा जोर से हिली है वो शायद कैमरे में भी रिकॉर्ड होगी वो ကင်မရာမှာလည်းပိုင်ပါလာလိမ့်မယ်တဲ့အဲ့ဒီအရှိကဟိုဟာပေါ့တန်အခုနဒီတန်ဂျိုးကတော်တော်လေးကိုလှုပ်နေတာပေါ့
फिर इस कमरे के अंदर गर्मी बहुत है यार। စာရကိုရှင်းပြပြီးပါနေနေနော်ရှင်းပြပြီး soft ဖြစ်နေနေ चले बाहर। အခုမှနားမလဲဘူး जिस तरीके से अब हिल रही है ना म्याद, इसी तरीके से हिल रही थी। အခုလုံနေတဲ့ပုံစံမျိုးပဲအခုနသူတို့သွားပြီးတော့ထိတာပြတာမလုပ်ဘဲနဲ့အဲ့လိုအသေးလုံနေတာပေါ့ यार खुदा मुझे एक बात ना लोगों की समझ नहीं आती कि वो अपने ही घर में ऐसे गंद कैसे फैला देते हैं। और ये ऐसे गंद मामला- वगैरह और ये क्या है? जिनों का बसेरा जो होता है, इनका घर जो होता है वो गंदगी होता है। कि और जैसे आप अपने हमारे घर को पास- हमारे नपाक पास। रखेंगे, ये तो उनके लिए वो जैसे हम कहते हैं ना कि फेवरेट डिश है उनकी, वो उनका ये काम फेवरेट, जहाँ पर गंदगी वगैरह हो ना, नापाक जगह हो, အော်အဲ့လိုမျိုးအငြင်းကြီးတွေပါတယ်အဲ့လိုမျိုးရှိတဲ့နေရာပေါ့သူတို့ဒီတရေတွေပါတယ်အကြိုက် अपना ပေါ့ बसेरा करती है। बसेरा အကြိုက်ပေါ့အဲ့ဒါလေဒီအိမ်မှာနေတဲ့လူတွေကလည်းဘလို့လူတွေလည်းမသိဘူးတဲ့ ये कूड़े दान तो नहीं है ना। အိမ်မှာတခါတည်းအဲ့လိုအမိုက်ပုံလုပ်ထားတယ်တဲ့ और गोबर तो जिन्नात की खुराक है। तो मैं देखने वालों से भी रिक्वेस्ट करना चाहता हूँ कि आप अपने घरों को साफ रखें, क्योंकि आप जब तक इनको मौका नहीं देंगे तो ये आपको तंग नहीं करेंगे। क्योंकि जैसे ही आप इनको कोई भी एक छोटा सा कोई जैसे मिसाल है ना आ बैल मुझे मार, ဒီတိ तो हम ဒီ जैसे အဲ့လိုအဲ့လိုတရေတွေပါတယ် उधर ပေါ့ बसेरा करते हैं, သူ့ फिर အဲ့လို लोगों को ကို इंसान နောက်ဆက်ဖို့အ करते ခွင့်အ हैं। ရေးတစ်ခုခု वो မ भी ပေးမချင်းသူကမနှောက်ရှက်ဘူးပေါ့ဒါပေမဲ့တခုပြောနေသလိုဒီအမိုက်ပုံနဲ့အိမ်မှာလှုပ်လိုက်တာလို့ဘာလို့ညာတော့ကြတော့သူတို့အဲ့လိုမျိုးအခွင့်အရေးပေးလိုက်တယ်လို့ဖြစ်သွားတယ်အဲ့ချိန်ကြလို့ရှိရင်သူတို့ကတောင်းနေတယ် ये सारा ये गंद पड़ा हुआ है। किस तरह लूटी ဘေးဘက်လည်းမှာကွာတယ်အကုန်မိုက်တီးပဲ शायद पता नहीं, ये तो उन्होंने जिक्र ही नहीं किया था। कोई गिरी भी है। ဟိုဟာတွေလည်းနေရနေလည်းပြူကျနေတယ်ပေါ့ ဒီကောင်နေဥစ္စာကြည့်ရတခုမိုက်တာဒီကောင်နေအဲ့လိုမျိုး ज्यादातर मामला ဇလန်းကိုတေးချအဲ့လို गंदगी အဆအဆုံးပေါ့ဒီကောင်နေဆောင်းရှင်းများ होती है और ဒါလေးကိုဘာသာလိုက်ပြန်ရတာတော့မောတာပေါ့လေ बसेरा बनाना ही है। မောတယ်ဆိုလို့ वही ना जैसे खुलम हमने लास्ट एपिसोड की थी जहाँ पर मियाद ने इंटरव्यू लिया था वो चौकीदार का, उस जगह पे भी वैसे ही गंद था, इससे भी ज्यादा था। တခြားနေရာတစ်ခုမှလည်းသူ့လိုလုံးလုံးပါလေတခြားနေရာတစ်ခုမှသွားပြီးတော့တရိုက်တော့လည်းအဲ့လိုအမိုက်ပုံတပုံ बिल्कुल အိမ်ထဲမှာရှိနေတယ်ပေါ့အဲ့လိုအခုလိုအမိုက်ပုံလောက်တာအဲ့လိုနေရာတွေမှာတော့ဖြစ်တော့မှာပဲလေကွာတဲ့သူကအဲ့လိုအိမ်မှာလို့အငြင်းကြီးတွေကိုဒီခြံဝန်းထဲမှာထားရလို့ပေါ့သူကပြောတယ် भाई ये किस चीज का दरख्त है? ये यार ये नीम है दरख्त के, तरकोने, पंजाबी में इसको तरकोने कहते हैं। हाँ, ये दरख्त को देख के मुझे ना अपना बचपन का वाकया याद आया कि मैं छोटा था और मेरा भाई मेरे साथ था। तो मैं ना वो बचपन में खेलता ना गुलेल का, गुलेल लेकर हम शिकार वगैरह करते थे। तो वो हम गए हैं, उधर ऐसे ही दरख्त था जिसके ऊपर मैं और मेरा छोटा भाई ऊपर चढ़े हैं। तो पता नहीं उसके ऊपर ना तवीज़ नुमा चीज़ें थी, वो धागे အော်ဒီကောင်ငငယ်တော့ဇလန်းလာရှင်းပြနေ तो पता नहीं वो कुल्हाड़ी थी मेरे पास, वो मैंने किसी तवीज़ के ऊपर गलती से मार दी, या उस दरख्त के ऊपर कोई वो यही मखलूक थी, तो उसने वो ऊपर से उठा के मुझे नीचे मारा। तो मेरा छोटा भाई वो नीचे खड़ा होता दरख्त के, तो उसने ये तो अभी रात का वक्त है ना, वो दिन सूरज सर पे အော်သူပြောနေဥစ္စာတွေကမိုက်တော့မိုက်တယ်သူမပြောပြဘူးသူငငယ်သူတို့ငငယ်လေးတော့ပေါ့အဲ့လိုမျိုးအပင်ကြီးတစ်ပင်ရှိတယ်အဲ့ဒီအပင်ပေါ်တက်သွားပြီးတော့သူတို့ကအတီးတစ်ခုလာပေါ့အတီးတစ်ခုနေတဲ့အချိန်မှာဒီကောင်ကအပင်ပေါ်ရောက်သွားတဲ့အချိန်မှာဒီကောင်ညီကအောက်မှာကြံခဲ့တယ်အပင်ပေါ်လည်းရောက်သွားရောအဲ့မှာဘာဖြစ်လဲဆိုတော့အဲ့ဒီအပင်ပေါ်မှာဒီပရီးစိတ်တဲ့ပရီးတွေတခြားပစ္စည်းတွေဘာတွေညာတွေနေရာတကာမှာအဲ့လိုပတ်ချီထားတာတွေတွေ့တယ်ပေါ့ပြောချင်တာဟိုဟာဘယ်လိုပြောရမလဲဆိုတော့အောက်လန်းလောက်ထားတဲ့ဥစ္စာတွေပေါ့အဲ့ဒါတော့ဒီကောင်အဲ့ချိန်မှာဒီကောင်ကမသိတဲ့အခါကျတော့အဲ့ဒီပရီးတွေအိတ်ပစ္စည်းတွေဒီကောင်ကယူပြီးတော့ပြစ်ချဖို့လုပ်လိုက်တာဒီကောင်ငယ်သေးတော့မသိပြစ်ချဖို့လုပ်လိုက်တဲ့အချိန်မှာဘာဖြစ်လဲဆိုတော့ဒီကောင်အပင်မောကနေရိုက်ချပလိုက်ဒီကောင်အရိုက်ခံရလိုက်တာ एक का टाइम था वो, အဲ့ဒါနေကင်းကြောင်တောင်ကြီးတဲ့ညဘက်တော့မ मेरे ဟုတ်ဘူး थप्पड़ पड़ने शुरू हो गए और उसके जो तू कपड़े पार ही जाई दे रे। वो खून से लिपटे हुए थे पूरे। तो मैं इतना घबरा गया, तो मैंने अपने भाई को उठाया, तो मैं उधर से भाग गया।
भाई से मत वो तू चीजें ने काफी अरसा तक और मेरा तू पीछा तू नहीं तू छोड़ा। महो लो तो नाउ तो फिर लुटिया वो हमारे खो भी रो बुजुर्ग क्या हैं, हम उनके पास गए। အဲ့လူကတော့ကင်နေချင် तो အဲ့လူရိုက်တာ उसके တွေးလိုက် बाद ထွက်လာပေါ့သူအဲ့ချင်းထွက်ပြေးရော उन चीज़ों ने मेरा पीछा छोड़ा। अब वो गलती थी मेरी। फिर उसके बाद मैंने अपने आप को मुहताज किया। अब मैं जहाँ पर भी जाता हूँ, ये प्रोग्राम हमने स्टार्ट किया तो मैं जहाँ पर भी जाता हूँ, मैं आपको भी देखते होंगे, मैंने काफ़ी दफ़ा बोला आपको कि आप किसी भी चीज़ को हाथ ना लगाएं। आज अब तू क्योंकि क्यों ये रहा मेरे है साथ पहले हो चुका है। ဒီလိုမျိုးဥစ္စာတွေ आपने သူ भी आइंदाဒီ ख्याल ပရိုဂရမ် रखना တွေလုပ်တဲ့ချိန် है, သွားတယ် जहाँ သူ पर भी အဲ့ဒါ जाए ကြောင့်ပြော अनजान တာ जगह ပေါ့ पे किसी भी ऐसी चीज़ တွေ့ को သမျှ हाथ ပ ना စ္စည်းအ छेड़ें। လုံးမျိုးလက်မထိ और मैं နဲ့တဲ့ दूसरे लोगों को ပြောပြီးတော့ဒီကောင်ကိုယ်တိုင်ပြီးခဲ့တဲ့ जिस ဗီဒီယို चीज़ တော့ के တန် बारे မြာ में ကြီးတော့ आपको ကင် नहीं လို့ကြော जानते, ရိုက်ခံလိုက်ရ आपको इल्म ही नहीं है, आप उस चीज़ को ना छेड़ें, ना तंग करें, अपने काम से काम रखें, वरना ये आप उसका नुकसान पहुंचाएंगे जो आपको सारी ज़िंदगी का पछतावा भी हो सकता है। आए खुरम। अच्छा मैं ना एक चलें उस साइड पे चलते हैं। मैं एक चीज़ नोट कर रहा था अभी कि काफ़ी देर से हमें हल्की फुल्की जो एक्टिविटीज़ चल रही थी ना इस जगह पे, जी अब वो भी आना अब बंद बंद। हो गई हैं। ပထမအားတဲ့ဒီနေရာမှာအဲ့လို चलो မျိုး देख ဖြစ် लेते ဖြစ် हैं। နေတဲ့ဥစ္စာတွေလေတဲ့အခု ये ငြိမ်သွား ये ပြန်ပြီ देखें တဲ့ दरख्त टूटा हुआ है। မကြီးရဲ့အပင်တွေကျိုးကျထားတယ်တဲ့ ओए जहाँ मुर्गी बैठी हुई है। अच्छा ဩကြက်ကြက် वो मुर्गी हाँ အပင်ပေါ်မှာလည်းမသိဘူးထိုင်နေကြက်ဟိုမှာတကိုင်းတကိုင်းကျိုးဟုတ်တယ်ဟိုမှာကြက် वो खड़ा हुआ है अपनी जगह। ကဲအခုခဏနေလို့ရှိရင်တော့ဒီကောင်လေးအခုစကားပြောတာလဲဝါလောက်ပြီးလို့ထင်တယ်နော်မင်းတို့လည်းနည်းနည်းများနေပြီစကားများတာငါလည်းအေးကုန်ပါပြီဒီကောင်လေးကအဲ့လိုမျိုး story telling အရင်ကျန်းတယ်ဒီကောင်လေး story telling ကျန်းတယ်တချို့ဥစ္စာတွေလည်းကောင်းတယ်စိတ်ဝင်စားစရာကောင်းတယ် खुरम देखना जरा इधर। खुरम ये तवीज़ वगैरह အော်ထပ်ပြောပြရင်ဒီမှာလည်းအဲ့လိုမျိုးတွေချိန်ထားတာတွေပါရှိတယ်တဲ့ अल्लाह ဟဲ့ अकबर। ဘာဖြစ်လဲ यार कोई चीज़ लगी है आके इधर। ညောင်းတယ်ငါ့ကိုတရွတ်ရွတ်တစ်ခုခုလာထိရခွာတယ် ये तो नहीं देखो पता नहीं यार ऊपर से आई है कोई ဒီ चीज़। ကောင်အပေါ်ကနေပြီးတော့ကြာလာတာ यार खुरम में दरख्त के नीचे साइड पे हो जाओ। आज हरा गया जी।သူတို့မိနစ်30နေပြီးတဲ့အချိန်မှာတော့ဒီ यार खुरम टाइम तो आके वाले वो- काफ़ी हो गया है। तो छोटे मोटे जो छोटे साइन आ मोटे रहे साइन थे। थे आ रहे थे, अब वो भी नहीं आ रहे। अब ပ आखिरी ထမ एक हाल है တ हमारे သိမ पास। မလေးတွေလို့ကြား तो ကြားနေရတာ क्या ဒီ कहते နေရ हैं တွေလည်းထပ်မမြင်ရတော့ဘူးတဲ့ मतलब အဲ့တော့ဒီကောင်တွေ मैं ကို आपको စာဖတ်တော့ बताऊं, စာဖတ်ပြီးတော့သူတို့ जो တော့ भी စာ इधर လို့ के मामला आता है वो खुल के सामने आ जाएंगे हमारे। करके कुछ बेहतर लगता है क्या क्या। तो စာ तुम ဖတ် क्या မယ် कहते हो စာဖတ် खुरम? ပြီးသွားလို့ရှိရင် जाहिर सी बात है, သူတို့အဲ့လိုမျိုးအရှိတဲ့ထွက်လာအောင် जब से လုပ် हमारे यहाँ တယ် छोटी मोटी चीज़ें हुई हैं जी वो भी शायद हमारा वहम हो। ठीक है, चले मैं शुरू करके इसी देखता जगह हूँ। पे वो अपनी चारपाइयाँ वगैरह डाल के सोते हैं और वो အဲ့မှာအဲ့မှာ इसी इसी बैठता दरख्त အဲ့ के ဒီ पास အဲ့ဒီပေါ်မှာ दरख्त के ထိုင် पास အဲ့ဒီပေါ်မှာ इसी အိတ် दरख्त တဲ့ के အချိန်ဖြစ်တာဆိုတော့သူအခုအဲ့ဒီပေါ်မှာထိုင်ပြီးတော့စာဖတ်တော့မယ်စာဖတ်ပြီးတော့သူတို့လာမယ်မလာဘူးဆိုတာ show မယ်ပေါ့ကဲစာပြီအေးလို့ရှိတယ် ရှိအမဖေဖီတော့မဖြစ် ဟောအဲ့ဒါတော့ဒီပေါ် အမဖေဖီတော့တာအေးပြောဟာလာပြီကွာဆောင်းမိုက်တယ်ကွာ မရရင်ပြီးပါ တခင်ကြီးကို300 ဖုန်းရှူလိုက် အဲ့ဒါထိုးလိုက်မပြဆောင်းကျန်းလာတာလေ လောက်ပါအေးလေးတိုက် ခဏလေးဒါပြဒါရေးကြည့် ငါ post မလုပ်ဘူး ဆောင်းမိုက်တယ် ဟာတဲ့ရောရေအိုးတလုံးသာတော့မိသွားပြီ we don't need fucking edgy joke အဲ့မှာတိတ်ချရှုပ်ဟဲ့တိတ်ချကင်ပြစ်တယ်လို့မျိုးတိတ်ချကြည့်ဂိုင်းရရင်စလုပ်လာနော်ကြည့်က
အဲ့ဒါကျန်းတော့နော်အခုစကျန်းပြီအဲ့ဒါတောက်တောက်ကျန်းပြီကြည့်တော့ဟာလေတော့ တောင်း यार ये उधर से တစ်ချက်တော့စကျွေးလိုက်ပြီနော် यार बहुत दूर से लगी के है आके लगी အဲ့အောင်လေဝေးရနေကြတယ် တကင်းလို့သုံးတာဆက်ပြီးတက်ဆက်ကိုလာလေးတော့အလုံးကြီးတော့အဲ့ချွေးနဲ့ချီးရတဲ့ပန်းကို ဘာဆန်လို့လဲကိုရတဲ့အာမစ်စာရီတိလာ အဲ့ပါအောက်တက်လာတော့ မစ်စာရီတော့တနာ ကြည့်ရအပိုင်းကြီး ဟာရဘာဖြစ်တာလဲဒါတောင်တစ်ပိုင်းစတာနော်အခုတော့ပရမတစ်ပိုင်းပြီးသွားတယ် ဆမ်မို့နောက်တစ်ပိုင်းဆွဲပြီနောက်တစ်ပိုင်းပြော နောက်တော့ထည့်တာပေါ့ ထည့်ပြီးအော်သူ့တယ်ဟမ် ရစာရန်တို့တွေပါတယ်နော် ဘာမထုတ် ဟောโอเคဒါပရမစသဖြစ်တယ်အမောဆိုပြအတူရမသိဘူး သိပေါ့ ओए होए ले इसकी आंखें लगी है ကဲဒီကြအောင်စပြီနော် चोट तो लगी बहुत जोर से लगी है यहाँ အဲ့အောင်လေတော် खुरम ये देख लिया तुमने मामला क्लियर हो गए हैं तो अभी मैंने स्टार्ट ही किया ကြည့်တယ်အားလုံးငြိမ်သွားတဲ့အချိန်မှာတဲ့ ये देखिए चमकादड़ के भी अंदर गई စ है ပြီးတော့စာဖတ်ရုံမရှိသေးတယ် तो တဲ့ मैं मजीद पढ़ाई करता हूँ थोड़ी सी အဲ့လိုမျိုးစဖြစ်လာပြီပေါ့ यार अगर ये इतना नुकसान पहुंच सकता है तो जानी भी पहुंच सकता है यार အဲ့လောက်ကြီးနင်းနာအောင်လုပ်နိုင်တယ်ဆိုလို့ရှိရင်တဲ့အဲ့လိုအသက်အန္တရာယ်တော့ပေးနိုင်တယ်ပေါ့ဒီဟိုဟာ ओए पूरम ध्यान से यार भाई इधर आ जाओ အဲ့အောင်လေအထဲမဝင်နေတဲ့ लग रहे हैं वो देखो बार-बार अंदर आ रही है जा रही है ये देखो ऐसे हमला कर दिया उन्होंने हम पे कर लोगे စာထပ်ဖတ်ပြန်ပြီ အခုဘယ်ကောင်စာဖတ်တဲ့အချိန်မှာဒီကောင်ရေပုံးနဲ့ထုခံတယ်အခုဒီကောင်ထပ်ပြီးတော့စာဖတ် अरे पूरम एकदम हमला कर दीဒီကောင်လေးကစာဖတ်တာမကြားရဘူးငါတို့တူတူလေးဖတ်တာပေါ့အဲလာလို့ကြောက်လန့်နေအော်ပြီးဖတ်တာပေါ့အဲ့လိုဖြစ်ရင်ကင်မရာမန်ဘာလို့မထိဘူးလဲဆိုတာကိုလေဟိုကင်မရာမန်မထိဘဲနဲ့အရှိရကောင်လေးပဲထိတာဘာလို့လဲဆိုတော့ကျွန်တော်စဉ်းစားမိတယ်လေတကူတော့ရှိတယ်ဘာလို့လဲဆိုတော့ကင်မရာမန်ကသူကတွားလို့ရှိရင်ကင်မရာလေးကန်ပြီးတော့ကင်မရာပဲလိုက်ရတယ်ကျွန်တော်ဘာမှမလုပ်ဟိုအရှိရကောင်တွေကအဲ့လိုတွားပြီးတော့အခုဆိုဒီကောင်စာဖတ်ပြီးတော့ဒီကောင်ကိုစိတ်မတူတော့လောက်တာတို့ဘာတို့အဲ့လိုမျိုးတွေလုပ်တယ်တချို့ကောင်တွေဆိုလို့ရှိရင်လည်းဟိုဟာကိုင်ဒီယာကိုင်နဲ့တည်းမှာတွေ့ရင်တွေ့တဲ့ပစ္စည်းရွှေ့လာပါတာအဲ့လိုမျိုးတွေလုပ်တယ်အဲ့လိုကောင်တွေအများနဲ့ကြုံတယ်ကျွန်တော်စိတ်ထင်ရပြောရလို့ရှိရင်ကင်မရာမန်သူကလူညီညီလေးနေလို့ဘာမှမလုပ်ဘူးသူနောက်ဆက်တဲ့လူပဲသူမှားတာပေါ့သိရမလားအဲ့လိုကြောင့်တော့ဖြစ်နိုင်တယ်ကျွန်တော်စိတ်ထင်ပြောတာကျွန်တော်လည်းသိလို့မဟုတ်
ညောင်နေအခန်းထဲနဲ့တန်ကြားနေရတယ် ये कोई गुफ्तगू कर रहा है अंदर အထက်မှာတစ်ခုခုတော့လုံနေတယ်တကားမောင်ကမပါရှိလို့ खुरम फायर फायर कोई है ဟာဟုတ်တယ်ဒီကောင်လေးလည်းခုမှတွေ့လာညောင်နေတကားအပြစ်မတရားရောက်ရှိနေတယ် यार ये खुरम देखिए ကျွန်တော်လည်းတကားနောက်သတိထား दुकानें पढ़ाई के फ़ौरन बाद देखो किस तरीके से एक्टिव हुई हैं और एक नहीं अब कितनी ही ज़्यादा हो တကားနောက်မှာ6ရောက်ဆိုလို့ခဏနေကြည့်လိုက်အောင်ဟုတ်တယ်ဒီမှာဒီနားမှာအေးမဟဲ့ဘာကြီးလဲ what the ဟုတ်တယ်ဟာအော်လူတယောက်ဖြတ်သွားတာဖြစ်မှာပါသူအရှိရနေပြီးသူတို့ဒီငါးတစ်ဝိုက်ကလူတွေကဖြတ်သွားတာဖြတ်သွားတာဖြစ်မှာကျွန်တော်လည်းမသိဟိုကောင်လည်းအခုနောက်မှထအောင်တယ်ညအပြင်မှာတယောက်ရှိရဆိုပြီးတော့ खुरम आवाज आ रही है कमरे में ये कोई गुफ्तगू कर रहा है अंदर खुरम फायर कोई है အခုမှကြည့်ဒီကောင်အခုမှထပြောတယ်ဟဲ့အပြင်မှာတယောက်ရှိတယ် यार ये खुरम देखिए चमगादड़ें पढ़ाई ဟုတ်တယ် के ဒီတိုင်းဖြတ်သွားဖြတ်လာ6ရောက်ဖြစ်မှာ एक्टिव हुई हैं और एक नहीं अब कितनी ही ज़्यादा हो गई မကြီးအခုဒီလိုစာဖတ်နေတဲ့အချိန်ကြာမှာတဲ့ဟာတကိုင်းကြောက်ကြီးတော့ပြပေါ့ यार मैं कह रहा हूँ शायद मुसलसल मुझे आवाज है यार आ जाओ यार इधर हो ना जाओ बैठे ကြည့် अंदर जैसे कोई गुफ्तगू कर रहा है मुझे भी बाहर ये देखिए किसी अभी के भी चलने के बाद ही चमगादड़ अंदर चमगादड़ से आई हैလင်းတို့တွေလေတဲ့ वो तुम्हें पढ़ाई नहीं करने देना चाह रही इसका ये मकसद है ये बात आ रही है अभी ပြောတယ် अंदर မ से င်းစာဖတ်တာသူမကြိုက်လို့လုပ်နေတာတဲ့ इस वाले रूम से शायद इस वाले रूम से आ रही है ये देखो चमगादड़ बार बार इधर जा रही है ये देखो ये देखो अल्लाह अकबर खुरम म्याद इधर आ जाओ ဒီဘက်လာတယ် खुरम ये मामला तो खुल के सामने आना शुरू हो गए हैं यार शाहिद कंफर्म हो गया နား यार ये တေချာသွားပြီ ये देखो မကြီးဘလိုင်း अल्लाह अकबर खुरम म्याद इधर आ जाओ खुरम ये मामला तो खुल के सामने आना शुरू हो င गए ဖေးဆိုင်နေတော့မနှက်ပြီးအကျွေးရပြီဟဲ့ तुम गिर सकता है यार ये စိုက်ကားတွေတူးစီတယ်ဟဲ့ ये बाल्टी डंडा मुसलसल आवाजें आना इधर कमरे से खुरमဟုတ်တယ် अल्लाहु अकबर ဘာဖြစ်လဲ खुरम हाँ? अल्लाहु अकबर अल्लाहु अकबर खुरम किसी ने दिखा दिया है पीछे से ဟဲ့အောင်နောက်ကနေတယောက်တွန်းလိုက်တယ်ကွာ बहुत जोर से धक्का दिया ည यार တော်တော်ပြင်းပြင်းတွန်းလိုက်တာလေ यार किसी ने खुरम अल्लाहु अकबर अल्लाहु अकबरကျွန်တော်စိုက်ကားကိုပြောနေလို့စိတ်မစိုးနဲ့နော်ကျွန်တော်ရေပြုတ်ကတန်းစင်တော့ यार खुरम इन्होंने ना अपना खुल के महसूस करवाना शुरू कर दिया हमें और ये जो मामला इधर के थे वो खुल के सामने आने शुरू हो တ गए ရေရပေါ့တော့ဘလို့မစိုးတဲ့ बहुत जोर से ना किसी ने पीछे से धक्का दिया အဲ့လိုမျိုးကျွန်တော်တို့ဟိုတဲ့
अच्छा प्यारा यार लोग साल है भी कट करिए यार ओए वो देखो वो दे यार दरवाजा हिला है खुरम। टका लो मैंने तुम्हें कहा था ना पहले भी ये कुंडी हिली है, वो एग्जैक्ट उसी तरीके से कुंडी हिली है दोबारा। अभी भी हिल रही है ऐ अल्लाह के मखलूक, हमारा मकसद आपको तंग करना नहीं है। जनोरे आपकी ये जगह जगह आप कम यहाँ यहाँ पर हो रहिए, रहे हम आपको सिर्फ खुरम हेलो धोखा पे दरवाजा खुला है, ये देखो। टका पुणे पे लाइफ है टका पुणे पे लाइफ है यार अल्लाह अकबर। ये जो तुमने शुरू किया ना उसके से हो रही खुरम मैं पीछे हो जाओ, मैं छोड़ दो यार, पीछे हो जाओ यार लोग ने ना सुना ध्यान से। अल्लाह अकबर यार खुरम यार कोई नहीं है अंदर, आपकी क्या जगह आप प्रॉब्लम यहाँ वाला पर मशीन रहें, है हम आपको सिर्फ खुरम दरवाजा खुला है, ये देखो। अल्लाह अल्लाह अकबर अकबर यार अल्लाह अकबर। ये जो तुमने शुरू किया ना उसके से हो रही क्या बगैर नुकसान के हमारे सामने आ सकते हैं? जनोरे वो रहने नाम लो जनोरे शे लालू यार यार ये फिर बंद हो रहा खुरम कर ओए अल्लाह अकबर। शी यार शी आप एक दफा फिर ये हिला सकते हैं दरवाजा? हमारा मकसद आपको तंग करना नहीं है। जनोरे ये जो तुम्हें धोखा पे वो बाबू रे टका उठा लो यार अल्लाह अकबर। खुरम शायद मामला ठीक नहीं है यार खुरम निकलो यार आप वही हैं जो यहाँ पर रहने वालों को रात को तंग करते हैं, हमने आपको महसूस कर लिया है। तुम्हारे दिमाग मेरा एलो में नाउशा नहीं रहा वापस मेरे ये खुरम ये सारे मामला खुल के सामने आ गए हैं अब। मैं आने अब जब फिर मुझे क्या पक्का आ यकीन लो है ने इधर एलो कोई ना में कोई है। शीशे ही नहीं आया वो यकीन दिलवाने का उन्होंने दिखा दिया अपना, जाहिर करवा दिया। ये मुझे आ भी है तू मारो एलो में क्या लगी को तू के शी है सो ये देखें चमगादड़ उसी कमरे से निकली है। मुझे यही खाने नहीं भी और नहीं नो इठा ला रहे अब ना गाना होगा वो शी गाना होगा अच्छा तो चला लू फिर देख रहे हो फिर शुरू हो गया यार मेरी कमर वो जो गिरे है ना, इधर से किसी ने धक्का दिया है तो मेरी कमर बहुत जोर से नीचे लगी है। ना का ये ना वाले ना don't गाना यार ऐसे यार शाहिद मुझे ना अब हर तरफ से ऐसे ख़तरा महसूस हो रहा है जैसे कोई भी चीज़ किसी वक्त भी आगे लग सकती है। हाँ यार कौन सकता है हाँ यार उसने ट्राई शुरू किया ना तो मामला काफ़ी ख़राब हुआ एकदम ही ये छिड़ गए। हाँ वही खुरम मैं आपको कहना चाह रहा था कि यहाँ पर जो लोग रहते हैं ना, क्योंकि ये मखलूक है अल्लाह की। सही कह रहे थे यार वो लोग के रात के टाइम जिस तरीके से उनके मामला 100% पेश आते होंगे। सही बोला। लेकिन ये तब तक इंसानों को नहीं तंग करते जब तक इनको कोई ना तंग करे। तो ये नहीं वाले लूरी ले एलो में प्योर आने टू बे वो नहीं मुझो भी हमने तो चले इनको तंग कर दिया, हमारा तो प्योर आ रहे नुकसान हमें तो हुआ। उसने बे तो प्योर आने रे जो यहाँ के रिहायशी थे जो हैं वो रहायशी उन्हें वो बाहर से आए हैं, उन्हें नहीं था पता कि इधर के मामला क्या है कि इधर कोई चीज़ हो सकती है। शायद उन्होंने कुछ अनजाने में कोई ऐसी गलती कर दी है जिसकी वजह से गुस्सा आ गया। मैंने तो एक वो कहते हैं ना कि जानबूझ के इनको तंग किया पढ़ाई लेकिन करके। शायद ये जो पढ़ाई होती है ये भी लेवल्स की होती है तको पे बियान साइकारी नहीं ना शो ना सही मुला मनाले मलो लबे जाइन एक्चुअली सा चनरो ये जो का इसी में पे तो ये जो बे आप ही में टूटी आ रहा मकालो टटी आ रहा मैसेज कोरिया ये जो का ये जो हाँ ये सटी बे होती है, मतलब इसके मुख्तलिफ दर्जात हैं। हां लबे जाइन एक्चुअली सच्चा नहीं नो शी तो इस वजह से मैंने तो अभी ये सबसे जो निचला दर्जा कहते हैं ना, मैंने वो पढ़ा तो वो पढ़े जिसकी वजह से हम अपना आप दिखा रहे हैं, कभी ये बाल्टी में आ रहे हैं
आप हमें बगैर नुकसान पहुंचाए हमारे सामने है အဲဒီကောင်အခုဒီလိုမျိုးပြောနေတော့မယ်သူတို့ထိခိုက်နေတာမလုပ်ဘဲနဲ့တဲ့ क्या आप हमें नुकसान အ पहुंचाए ရှိထွက်လာခဲ့ပါတဲ့ဒီကောင်ခေါ်နေတော့မယ် ऐसे नहीं जैसे आप ये कभी हमारी आगे मार दी कभी ये बाल्टी आगे इधर से लग रही है इसी तरह नहीं मुझे मेरी टीम ना बहुत अजीज है आप हमें बगैर नुकसान पहुंचाए हमारे सामने चीज़ें आके लग रही हैंဒီကောင်တွေထိုင်ဆောင်အဲ့လိုမျိုးတီးလုံးတိုင်းထွက်နေတော့ပဲကောင်းတယ်ဒီကောင်ပြောနေတာတွေမကြားရတယ်ဒီကောင်စကားများတာဘာလဲပြန်တယ် ဘာစောင့်နေရလဲမသိတီးလုံးတော့ပြီးသွားပြီတီးလုံးတော့ပြီးသွား जिस तरीके से ऊपर नीचे अब एक्टिविटीज़ हुई हैं वो सारी थम गई हुई အခုနားလည်းအဲ့လိုမျိုးအချက်ပြတာတွေအားလုံးဟာတဲ့ငြိမ်သွားပြီတဲ့ဟဲ့နဲ့တကယ်မတရားရောက်ရှိနေတယ်တဲ့ है आवाज है ये बकायदा एकदम शायद जाके नीचे ना जाओ nhìnပါတယ်ကြားချင်ပါတယ်နော်အခုကကြားလည်းမကြားရတော့ဆိုရဲမမြင်ရပါဘူးဆို बोर्ड के दरख्त मैंने आपको पहले ही शुरू में बताया था कि बोर्ड के दरख्त तो हम बचपन से सुनते आ रहे हैं इन मामलों के लिए मशहूर है အဲ့အပင်တော့သွားပြီဆိုတော့လည်းအဲ့လိုမျိုးဇလန်းစပြီ ये अब मैंने शुरू में बोला कि आपके नहीं है हुए ओए शाहिद गुरम लाल हो गया यार ये ဘလုံးဒီကောင်မျက်နှာကြီးရဲနေတာပဲတဲ့ဟဲ့ဘာလဲဒီကောင်ဝင်ဘူးอ่ะ
कैमरा पे दे दरख्त का दरख्त के नीचे से निकाल। ए आवने ए पे आओ का ने तू स्वेट डिबा स्वेट हो लाइन हां ये बाबा आ आओ का बॉम्ब भी बा चुत आ रहे ये हम क्यों 18 प्लस हो रहा है काम पालो ला मती यार ये आयतन में से पढ़ कान में पढ़ो कान में पढ़ो। ना का वो सी वाला वाला लो va bene उठ कुछ नहीं हुआ इधर आ उठ कुछ नहीं हुआ 4-5 मिनट। चल बैठ तो como que acaba mal याद मुझे ना इस दम के में पानी की दस का यार बैग में है। तो वाले ये टिकाउनी टिकाउनी है तो लो जी अंगे को ने जी मा को ने तो ने अपार्ट खा रहे जी शेरवान कुछ आ गए बाबू जी मान टाउन अल्लाह को याद कर याद मुझे ना उधर से बकायदा एक आवाज़ आई है, मैं अभी उस आवाज़ पे गौर ही कर रहा था। ना नहीं नहीं अतन चा नहीं आ रहे हुआ कुछ नहीं हुआ कुछ नहीं हुआ आई अपे यहाँ नहीं हुआ बैठ जा बैठा रह बैठ के बहन बैठो अभी बैठो बैठ बैठ छोड़ दे शायद। कुछ भी नहीं हुआ लाइन ने चा लाइव करने ने ठेसो किया भाई ये हमारा रहना इधर बिल्कुल पसंद नहीं कर रहे। इसने धमकी लगाई कि मैं दोबारा पढ़ाई शुरू करूंगा वहाँ डिमाठा भी और सापा वो साटे लाइव में वो शाहिद चले नहीं ठीक है शाहिद मैंने तो दूसरी वो टे आओ लाउड पेबिले नाने जाए पेबिले ने तो लाइव में हमें फ्लाइट होता नहीं पहनने की दिया और प्यार में प्यार हो बालो धरी को ऐ माँ को आओ माँ ले नहीं रहा चाय बे जरूर अरे प्यार प्यार वहाँ में तो पियो टिकाऊं ले बामी बालो टिकाऊं निको स्वेट हो ले रहे चीज़ माँ याद है बामी चुट तो आप फिर आ जाओ प्यार ले अब बिया का वो मैं ने तो मैं बारी बार मी देख ले जगह नहीं मुनासिब यार इधर क्या है इसको देख रहा है सारा मैंने चाय भी ना आप कैसा फील हो रहा है हाँ यार अब बेहतर है पहले से। कुछ हुआ है याद है क्या हुआ है हाँ यार मैं जैसे ही नीचे गया हूँ ना, जैसे तुमने बोला ना कि ऊपर से आवाज़ आई है, हाँ तो मैं नीचे देखने के लिए गया हूँ तो ऊपर क्या है, तो वैसे ही जैसे मैंने ऊपर देखा तो मुझे इधर से ना गले से किसी ने बहुत ज़ोर से पकड़ा और मुझे सांस ही नहीं थी आ रही। हम इनको छेड़ तो बैठे हैं, जो लोग यहाँ पर रह रहे हैं उनको कोई ना मसला हो, उनको कोई जानी नुकसान ना हो जाए, तो इसके लिए हम मज़ीद पढ़ाई करते हैं ताकि वो इधर से सुकून से रह सकें। तो अगु तू ओलो म्यो वें भी पू लाइट आ बान्या लो लो तो तभी मैं साफा वही तो में कह रहा ना, मज़ीद पढ़ाई करके देखते हैं तू बोलो म्यो ताकि नहीं नहीं ले ये सुरा यहाँ से ची चले जाए में और ये लोग जो यहाँ पर रह रहे हैं वो सुकून से रह सके। तू रिमा नहीं नहीं ले आपके सुरा क्या तू ख्याल सभी है? बोलो नहीं नहीं ले सुरा ची में वो
क्या होगा उठे सो खो यार को ये कैसे यार निकल इधर तो उठ निकलो यार यहाँ से ये तो दिया नहीं भाई निकल भाग ये नहीं जगह ठीक हैအခုနဲ့ဒီကောင်ဗာပြောရလဲဆိုတော့ဒီကောင်အဲ့လိုမျိုးထပ်ပြီးတော့မသိတယ်မလားစာဖတ်တဲ့အချိန်ဒီကောင်အဲ့လိုမျိုး निकल यार လောက်လိုက်တဲ့အခါကျတော့ဒီကောင်ထပ်ပြီးတော့စာဖတ်မယ်ဖတ်ပြီးသွားလို့ရှိရင်သူဒီမှာအဲ့လိုမျိုးဒီတရေကဆက်ပြီးတော့ဒီစာဖတ်တဲ့အချိန်မှာသူခံနိုင်မခံနိုင်မဲ့ထွက်သွားမှာဒါမှမဟုတ်ဆက်နေမလားဆိုတာလို့တဲ့ကကြည့်နေတဲ့အဲ့လိုပြောပြီးစာဖတ်တဲ့အချိန်မှာတော့ဆွဲခံလိုက်ရ यार इस तरह नहीं जाना यार, इस शायद तरह नहीं नहीं जाना यार। आ जाओ रिलैक्स हो जाओ इधर आ जाओ यार नहीं ठीक मामला भाई यार कुछ नहीं होता इधर देख इधर यार, आ जाओ यार रिलैक्स हो जाओ कुछ नहीं होता यार तो बाहर में फिर सही शो इसी यार कुछ नहीं होता यार कूल डाउन हो जाए कुछ नहीं होता रिलैक्स करें नहीं है यार अब इधर रुकना यार ये नुकसान पहुंचा रहे हैं मुझे वहाँ उठाने मारो ठीक है नहीं ना रहा चला लेंगे यार कुछ नहीं- तुम्हारे साथ तुम आराम यार- से और टीम का यार यार कुछ नहीं होता अभी खुरम इधर आओ तुम इधर खड़े हो जाए एक मिनट इधर हो कर क्या रहा है यार बालों में आके वो डॉक्टर जाओ काऊ बालों बोलो यार तो सी सोए ने लाइव चालू फिर में दी वीडियो वा लाइव का ने ठेल सॉरी इसके बाद हुआ कुछ यूँ कि रिकॉर्डिंग का ये हिस्सा जो आखिरी था जब हम फिल्मा रहे थे तो अचानक से हमारा कैमरा बंद हो गया क्योंकि हमें तकरीबन 5 से 6 घंटे हो गए हुए थे मुसलसल रिकॉर्डिंग करते हुए तो बैटरी जो है कैमरे की बिल्कुल ख़त्म हो चुकी हुई थी तो जब ये सीन फिल्मा रहे थे हम तो अचानक से कैमरा बंद हो गया जिसकी वजह से हम जो कंप्लीट नहीं कर पाए अपनी इस रिकॉर्डिंग को अगुना लेकिन आपने देखा सी कि सोए नहीं रे अखाम आबो कैमरा बैटरी कौवा लो रे लेके आ रहा ठा भी कैमरा लगा रो रहा था। रको मपाला लाइव क्योंकि जितना हम डर गए हुए थे और आपने देखा कि मियाद जो है वो किस तरीके से बाहर की तरफ भागा है तो ऐसी सूरत में आप भाग नहीं सकते अगर आप भागेंगे तो आप मज़ीद नुकसान उठाते हैं तो शाहिद ने यही डिसाइड किया कि हमें उसने इकट्ठा करके हमारे इर्द गिर्द दायरा कड़ा लगाया अलग में फिर नहीं रे अच्छा चालू शी ठो भी नहीं रे ठो भी रारी बारी या और मैं फिर वो उस तरीके से मामला था अरे तो ये चाव रहे थे मैं ठो भी रे सुरा ये मैं काउंट होते हैं ना बाबलो ले तो ठो भी लो शी अलो को ठीक है नहीं ना रहा बार अलो में फिर तक रे अरा जाओ तो रोआ ठो में भी बने बालो डाले सुरा और अब का से आदमा वो साया उन्हें तो दाली ऊपर भी लाइक पाऊँ कुछ बाबे डाले सुराပြောနေဘာမှမမြင်ဘူးဘေးရောက်သွားတယ်ဟုတ်တယ် line နည်းနည်းလေးကြာတော့ live live တွေပါဖြစ်ကုန် live ကနည်းနည်းဟိုထစ်ဆုပ်လေးဖြစ်သွားတာเนาะဟိုဟာမဟုတ်ကျွန်တော်တို့လေဒီမှာ line တော့ကောင်းနေတာအဲ့စီးဆွဲပြီးတော့ဒီကောင်တွေကဘာလုပ်တာလဲဆိုတော့စာရီပါတေချာဖတ်ပြီးတော့မှအဲ့လိုထပ်ပြီးတော့ NDA မပေးတော့ဘူးဘာညာဆိုမှတို့ကပြန်လို့ရတာပေါ့အဲ့လိုမျိုးကျန်နိုင်ဖြစ်နေတဲ့အချိန်မှာလှည့်ပြီးပြန်သွားလို့ရှိရင်အဲ့ဒါမကောင်းအဲ့လိုနောက်ဆက်တယ်မကောင်းပေါ့အဲ့လိုလမ်းမှာလိုက်လာပြီးတော့ဒုက္ခပေးတာတို့အိမ်ဒီပါလာတာတို့အဲ့လိုမျိုးဖြစ်တတ်တယ်ပေါ့အဲ့ဒါကြောင့်ဟိုအဲ့ဒီဟိုကစောပြေဘာမီဝါရလားโอเคအဲ့ဒါလေးဖြတ်လိုက်မယ်အဲ့လိုမျိုးပေါ့သူတို့ကစာရီပါဖတ်ပြီးတော့မှပြန်သွားတယ်ပြန်သွားပြီးတော့နေရာလုံးဘာမှတော့ထပ်မဖြစ်လိုက်ဘူးအားလုံး AC ပဲဖြစ်သွားတယ်ပေါ့အဲ့တော့ဒီနေ့ကျွန်တော်ပြောချင်တာကဒီစိုက်ကားတို့ရေပြုတ်တို့ဘာတို့ညာလို့ဆိုတော့ကျွန်တော်ဘောလုံးမကြည့်တာပဲเนาะ AC ပေါ့ကိုအပေးခြင်းနဲ့အပေးလို့ရတယ်ကျွန်တော်က Facebook ရဲ့ trend တခုအရာကျွန်တော်နာမည်ပေးပြီးနောက်ပေါ့ကျွန်တော်ဘယ်တဲ့အောင်မုန်းတာပါလည်းမရှိဘူး AC ကျွန်တော်ကလည်း Arsenal fan တန်းစင်တော့ချင်းနေမကောင်းကျွန်တော်လည်း Indian ဘောလုံးမကြည့်ကဲအဲ့ဒါဆိုရင်ဒီနေ့ကျွန်တော်ရဲ့ live ကဗီဒီယိုပြတာတော့ဒီလောက်နဲ့ပဲကျွန်တော်တို့ရက်လိုက်တော့မယ်เนาะ
စက်တစ်ခွဲဆိုတော့ဟိုတိတ်ပြီးတော့အချိန်လည်းမရှိတော့တာ ਨੇ နောက်တစ်ခုတော့ထပ်ပြီးတော့မပြတော့ပါဘူးပြောလို့ရှိရင်ကျွန်တော်ပြောချင်တာကကျွန်တော်တို့ live ကိုစောင့်ပြီးတော့အားပေးတဲ့ကျွန်တော်တို့ရဲ့ fan တွေအားလုံးကျေးဇူးအများကြီးတင်တယ်တတိယနဲ့ကျွန်တော်တို့ရဲ့ fan တွေရဲ့တူတူ giveaway စီစဉ်ရလူသေးရနော်ဘယ်နေ့ date ထားတာ ဒီလိုသေးရဝင်လို့ရတယ်ဝင်ရအောင် ဟို giveaway လေးရှိသေးတယ်နော်ဒီ giveaway ကလည်းပထမတစ်ခါ giveaway ပုံစံနဲ့ကျွန်တော်တို့ smart ဟုတ်တယ်မလားအဲ့ဒါ ဟုတ်တယ်ပေးရင်လို့ပေးတယ်ဒိတ်တောင်မေး date ဆက်တွေတောင်ပေးနေတာ smart watch လေးတစ်ခုကျွန်တော်တို့ပထမလိုပဲ giveaway ပေးမယ်အဲ့ဒါကျွန်တော်တို့ giveaway post လေးတင်ထားသေးတယ်အဲ့ giveaway post လေးကိုတွားပြီးတော့ WhatsApp လေးတနာပါလေအဲ့ giveaway post လေးကိုတွားပြီးတော့ giveaway လေးဝင်ပြီးတော့ကန်ဆန်းပါဦးအားလုံးကိုဘောပဲမမေအိပ်ပြီးတာဘောဝဲသားကြီးอ่ะအိတ်တော့ကွာဘောပဲသားကြီးအေးနောက်ကျနေပြီလောင်လိုက်တာနော်အိမ်သားထဲမှာစော်ပြုံး ဘုမဆာလာမင်းနဲ့မဟုတ်ဘူးဆယ်နိုင်တဲ့ဆာလာလေshit ဘလို့တော့မဟုတ်စားပါလေအခုမှရောက်လို့ပါဟုတ်ကဲ့ကျွန်တော်ခဏနေလို့ live page ပြီးသွားရင်တော့ဒီဗီဒီယိုလေးပြန်တက်လာတဲ့အချိန်ကြာလို့ရှိရင်ကျွန်တော်တို့ဒီဟာလေးကိုအစားဆုံးပြန်ကြည့်လို့ရပါတယ်နော်ဒီ7နာရီခွဲဝိုင်းမို့လို့ကျွန်တော်လည်းကိုလိုကန်လိုက်ဖြစ်သွားလို့ရှင်ဘမဲဘွက်နှစ်ကွာဘောလီနဲ့ဘောလီမဟုတ်အဲ့ဒါမဟုတ်ပြန်တန်ချူလေးခဏနေပါဘယ်အောင်7နာရီခွဲနေပြီဆိုတော့ကျွန်တော်အဲ့9မိနစ်6မိနစ်တည်းမပြကြဘူးကျွန်တော်ကဟို15မိနစ်20လောက်ပြရတာပို fish ရှိဆိုတော့အဲ့အချိန်လောက်ထိတော့7ခွဲဆိုတော့ကျွန်တော်ထားလိုက်ပါတော့မယ်နောက်နေ့ကျမှပဲနည်းနည်းကိုလူတွေဖောင်းပြောတယ်ဖောင်းတိုင်းနေပေါ့ဖောင်းတိုင်းလေးတွေနည်းနည်းရှာပေးခိုင်းတော့မယ်သူတို့နေအောင်အဲ့ဒါလေးလုပ်ပေးမယ်နော်စော်ပြတယ်ငွေကျွန်တော်ပေါ့ဘူးပွင့်ကြပဲခေါ်ရနားယူယူကြိုက်တယ်ဖိတ်ခင်ပွေးပေးစိတ်ဝင်စားတယ်အဲ့ဒါလူနေစုပဲပေးလိုက်အောင်လူတိုင်းအောင်ပေးလို့မရဘူး ဖိတ်ကကြတော့ ဖိတ်တို့ပေါ့တော့ကြလူတိုင်းမတောက်တဲ့အခါကျတော့အဲ့ဒါတွေကပြေပွေးပေးလို့မ iPhone 12ပေးလိုက်တယ်အဲ့ဒါတကယ်စဉ်းစားနေရအဲ့တကယ်စဉ်းစားနေဟိုတလောကသွားပြီးတော့တယောင်းတာကျွန်တော်36သိန်းဆိုဆက်သူတို့ကဟိုလိုကိုင်းစစ်ဒီလိုကိုင်းစစ်ဟုတ်တော့ပြီးလဲပြီးတော့ပစ္စည်းမကောင်းဆိုပြီးတော့ကျွန်တော်36သိန်းမပေးလိုက်ကျွန်တော်တော့မှ iPhone 12ဝယ်ဖို့အိမ်ကြီးက live တောင်လာမလွှင့်ဘူးကျွန်တော်ပြီးတော့နှမျောစရာကျွန်တော် live လာလွှင့်လိုက်ရင်တော့မဟုတ်ဘူးအခုကျွန်တော် iPhone 12မရသေးဘူးပါကီတာမျိုးရဲ့အမလောင်ပေးရပမာပါကီတာမျိုးရဲ့ဟုတ်ပါအိမ်နာလေးကမင်းပါပဲလေဒူးချော်လေးဗျာအဲ့နာမည်အလန်းကြီးပါနာမည်ကြိုက်လို့အားရမကြီးအပတ်လောက်တော့လာကြည့်တယ်ကိုတကေဒီယမကြီးဖုတ်လိုက်ပြတာမိမနဲ့ပဲဖောင်းလိုက်မိမရှိလူဆိုလေပြောတယ်7လောက်ထိပြပေးပါ7နှစ်ထိပြန်အောက်ကပဲကျွန်တော်စောင့်နေကျွန်တော်အဲ့ဒါအချက်ကိုစောလို့ပြဒီပိုင်းကပို့ပြီးတော့ဟိုဖြစ်လို့မရတော့နောက်ကျလို့မရတော့ဘာလို့လဲဆိုတော့သိတဲ့အတိုင်းပဲလေအရင်ကတော့အားလုံးလွတ်ထားတယ်တွားချင်တာတွားဆို stay home ပါညာလို့လုပ်ထားတယ်အားလုံးတွားချင်တဲ့နေရာတွားဖြစ်ချင်တာဖြစ် Christmas နဲ့ New Year ပြီးတော့သိရမလားအခု31ရက်နေ့ဒီအကုန်လုံးတင်းချက်ပြီးပိတ်ထားတယ်ဆိုတော့ဘောင်ဖြစ်ဘူးကျွန်တော်လည်းနည်းနည်းလေးပြီးဆိုင်တော့ဒီရပိုင်းရဲကားတွေပါတယ်လေတကယ်ယူလဲနေကြတယ်ပေါ့ဗျပြောရမယ်ဆိုလို့ရှိရင်ဘယ်မျိုးကလဲဆိုရန်ကုန်ကပါအဲ့ဒါလေးတော့ဒီရပိုင်းတော့နည်းနည်းလေးစောမှဖြစ်မယ်ဖိတ်ကကျမကြိုက်တယ်ဆိုရုံးကန်းလာပြီးတော့ပေါ့တီပြူသွားကြတော့လုပ်ပြန်ရလို့တစ်ခါလောက်ဒါဆိုတော့တိတ်လာ12 Pro Max ငါတကယ်ဖောက်ပေးလိုက်ရောမမေအဲ့လေဒီကောင်တော့မှဘာဖုန်းလဲကျွန်တော်ဒီကောင်ဖုန်းကျွန်တော်တော့မမြင်ဘူးဟိုမှာကေသင်မုံနဲ့ပစ္စည်းတွေရှို့လာမဟုတ်လေ12 Pro Max ဖောက်မယ်သူများရလို့လေဘာညာတယောက်9000စီစုရတော့တယောက်9000စီစုရတော့ဘာပဲပေါက်ပေးပါတော့ဆို12 Pro Max ဒီကောက်ပေါက်ပေးပတ်ဆက်စုလဲမလားရောက်တယောက်စုကန်ဆန်းမဲ့ရောက်100တယောက်9000ကန်ဆန်းမဲ့ဘလို့ကန်ဆန်းရမှာလေတဲ့ဆိုတော့ကန်ဆန်းမဲ့ကျွန်တော်တို့ဟိုဟာ
နာမွေးဆ ကျွ န် န်တော်တို့အဲ့ ခေါ် post ကိုဟို only fan သွားနော် only fan မှာသွားကန်ဆယ်မဲတော့မဖောက်ပေးနိုင်ကျွန်တော်တို့ရဲ့အဲ့ giveaway post လေးကို screenshot ရိုက်ပြီးတော့ comment မှ please မဟုတ်ပါဘူး page ကို see first လို့ favorite လို့ ကိုယ့်ကိုဘာမှတော့မသိရောအဲ့တော့ပေးချင်လို့လည်းပေးရတာ page ကို see first see first လောက်လိုက် ပြီးအဲ့ဒါကို screenshot ရိုက် comment မှာအဲ့ဒါ post ချပေးလိုက် post ကိုအခု link ချပေးလိုက်မယ်နော်ကျွန်တော်တို့ဒီအခုပင်ပေးလိုက်မယ် post ကိုအဲ့ဝင်ပြီးတော့ဒါယူကြပြီတော့ share ပေးပြီးပထမတစ်ခေါက်လည်းပေးပြီးရောဒုတိယတစ်ခေါက်ထပ်ပေးပြီးတတိယတစ်ခေါက် iPhone 12လာမယ်အေးလေဖြတ်မယ်အဲ့ဒီတော့ဖြတ်မယ် iPhone နောက်ပြီးနှစ်တော့ဒီခေါက်နှလုံးပေးမှာပထမတစ်ခေါက်တစ်လုံးပဲပေးဒီခေါက်နှလုံးပေးမှာ အော်ဒီခေါက်နှလုံး နှစ်ယောက်ရမှာဒီ နှစ်ယောက်တဲ့တစ်ယောက်ကကျွန်တော်နောက်တစ်ယောက်ကဘူးရယ် ဖုန်းရှူလိုက်ရဒီကနှလုံးပေးမှာ မိမိနေရာပြောင်းပြပါဟမ်ပါလား အခုမှ line တက်တာလေနောက်ကြပြီလားတဲ့မနောက်ကြဘူးကွာကျွန်တော်အတီတွေပြောနေတာဒါမိဒီမှာလေးပြောနေရလေ နောက်ကျသွားရဆိုလို့ရှိရင်လည်းအခုကျွန်တော်တို့ဒီ live ပိတ်လိုက်တဲ့အချိန်ကျရင်စာတက်လာလို့ရှိရင်ဟိုဖြစ်ပါနော်ပြန်ကြည့်လို့ရပါတယ်အစားလေး ဟိုဒီ3000တန်လေးကြိုက်ငါကြိုက်တယ်သူတို့သိပါပြီတစ်လုံးဖြုတ်ရောင်းလိုက်တစ်လုံးဖြုတ်ရောင်းမယ်ရောင်းမယ်နှလုံးလုံးဖြုတ်မှာရဘာပေးမှလဲ smart watch ပါဟိုလက်နဲ့နှိပ်လို့ရတဲ့နာကြီးကျောင်းငငယ်တော့ဘန်တန်းလာ ဘလူး gas ခေါ်နေကြည့်အောင်ဟာစားတော့ ဘေဘမတန်းပွင့်စံ gas နေတယ်ခေါ်ပြီးတာဖုန်းဆက်ကြည့်အောင်ပဲ gas ခေါ်ပြီးတော့ကျွန်တော်အဲ့လိုမျိုးဗီဒီယိုနှစ်ကွက်နဲ့လုပ်ရင်အဲ့မှာကျွန်တော်ဆိုကျွန်တော်လောင်း နစ်စော်စိတ်ဝင်စားငါပြီကစိတ်ဝင်စားငါခေါ်ချူ လိုက်အဲ့မှာ တကယ်အမဟုတ်ဝိုင်းပြောလို့ရှိရင်တကယ်ခေါ်ဘူး ချူလိုက်နေအဲ့နာမှာ တကယ်ဝိုင်းပြောကြည့်ငါစဉ်းစားတယ်ဖူးဖူးခေါ်ပြီးအေးကိတ်လူတွေမပန်းနဲ့ကြောက်တယ်တခါလည်းဝထားတဲ့အိမ်မဲဖောက် တော့မဲဖောင်ဘာလို့ဘူးလိုက်လာကဘာလို့မဲတော့ဖောက် ဘာမှမလို့ချင်းတရေဟာပြတရေဟာကြီးကြည့်နေတာတဲ့ တရေဟာကြီး ဖူးဖူးခေါ်ဦးမှာလား viewer ဆောင်ခေါ်စီရင်တော့ခေါ်ပေးမှာပေါ့စော်ပြစ်ကောင်ဖောက်ပေးလေတော်တော့ အဲ့ကောင်ဖောက်လဲပေါင်းတော့အဲ့ကောင်ပုတ် ဖျားဆောင်လည်းဘာသာပြန်ပြီးပါအဲ့ဒါကဘယ်လိုပြန်ပြန် စားရနော် နောက်တယ်နော်ဒါပေမဲ့ခေါ်ပြီးပါတူတဲ့36သိန်းနဲ့လုံးလားနှလုံးလားရှင်းရှင်းပြဆိုတော့က မင်းစိတ်တူပြီးပြောပေးပါโอเคလေနောက်နေ့ကျရင်တေးချလိုက်မလွှင့်ခင်မှုအရင်တည်းမှာစိတ်အမှန်တမ်းပြောဒီနေ့တကယ်စိတ်တူတယ်ကနေကောင်ပေါင်း မဟုတ်လေနမ်းဝဲဆန်ကို gas ကောင်ပဲတူတူငါတို့တရေလည်းမပြဘူးဟိုကောင်ဂျက်ကောင်လည်းမထည့်တော့ဘူးသူ့ပဲပြတော့မယ် အေးဟုတ်တယ်သူပဲပြော ဟေးလေလော်လီပေါ့တစ်စိမ့်နဲ့အိမ်လောက် ဒီနေ့ကတကယ်ပလက်ကျွန်းတယ်မနက်ကလေးအဲ့လိုစင်မပြေဘူးဟိုလူနဲ့စကားများလိုက်ဒီလူနဲ့စကားများလိုက်ဒါမဲ့ live လွှင့်နေနေစိတ် လင်းကဘာကြီးလဲ giveaway ပါ link giveaway link နော် link မမေလူလူအောင်ခေါ်ရေးပါအဲ့ဒါ fan group ရှိရယ် fan group ထဲမှာငါပူးထောင်ပေးမယ်ခေါ်စီခြင်းတဲ့ကောင်ဝိုင်းထည့်လိုက်မှန်ထည့်လိုက်ငါအဲ့ပြီးရင်အဲ့ဘယ်သူခေါ်မလဲဆိုကြည့် ရဲဘာဘီယယ်ကားလေဂျွန်းနေကွာဘယ်နဲ့ ကဲအေးရောအိတ်ကြတော့ကျမ်းမာကြီးဥစား ကဲအားလုံးပဲ good night အားရသုံးမြက်ကိုနာမည်မခေါ်ရတော့ကြာပြီသုံးမြက်က good night sweet dreams all ဘာသာပြန်ပေးအောင်လေအေးဒီဘာသာကြီးပြန်ပေးပါဘာလို့ဝတ်ထိုင် မင်းပြောတော့ငါဘာသာပြန်ပြော ဟုတ်တယ်မင်းက BJ မင်းသားနဲ့တူ ဘာ BJ မင်းသားလေစောင်းကြီးရဲ့ you are too BJ မင်းသားနဲ့တူ အဲ့ဂျပူတို့ဥစ္စာတွေနောက်မြင်ပြမလား ဟမ်မဟုတ်လေအဲ့ဟိုသူတို့ကပြတယ်လူနည်းစုပဲပြောနေလို့အဲ့ဒါလေမဟုတ်ဘူးကျွန်တော်ဟိုဟာထဲမှာဗာလေဒီ fan group fan group ထဲမှာအဲ့လိုမျိုး status တင်လိုက်မယ်ဘယ်နှယောက်ကြည့်ရင်လည်းဘာညာဆိုတာကျွန်တော်ကြည့်လိုက်မယ်အဲ့ဒီတကယ်လိုချင်တာလား channel lollipop လိုကြည့်မဲ့လူဟိုဟာဘယ်နှယောက်ငါတို့ 1k တော့နော်ဟုတ်ကဲ့ 1k ကျော်ကြည့်ချင်တယ်ဆိုလို့ရှိရင်ပြလိုက်မယ်ဆယ်နာရီကျော်ပြီးဒိုးတော့ဟောစတစ်ခွဲနမ်းမွေးဆံပဲပြပါတဲ့
မင်းတို့ကောင်တွေကကွာ အဲ့လိုခေါ်ကြည့်လိုက်မယ်နော် 1K ကျော်လောက်ကကြည့်ကျင်တယ်ဆိုပြီးပြောရင်တော့ပြ ဖူးဖူးပဲသွားလေ အနေချင်းပဲဆိုရင်တော့ကျွန်တော်မပြတော့တည်တဲ့အတိုင်းပဲကျွန်တော်အဲ့လိုမျိုးကျွန်တော် live တွေကိုလာပြီးတော့ဟိုလူပြပြီးသားဒီလူပြပြီးသားဆိုပြီးပြောတော့ ကျွန်တော်များများအဲ့ဒီဘူးကြောကြည်ပြီးသားပဲကျွန်တော်လည်းပြတိုင်းပါမှာ ဒီဟာတွေကဟိုပြောမယ်ဆိုလို့ရှိရင်လူတိုင်းယူပြလို့ရနေတဲ့ဥစ္စာတွေဘယ်သူမှအခက်အခဲမရှိကြိုက်တဲ့လူကြည့်လို့ရတယ်ကြိုက်တဲ့တော်ရင်တည်တဲ့လူ translate လုပ်လို့ရတယ်ကိုတည်လို့ကိုတတ်တယ်လို့ကိုတည်ရမှာတည်လို့တတ်တယ်လို့ဆိုတာရှောက်ဘာသာရှောက်ပြန်တော့ပြောရမှာနော်ကျွန်တော်တော့တတ်နိုင်တယ်လို့ကျွန်တော်တင်ဘူးတော့တည်ရတယ်လို့အားလုံးအမှန်တိုင်းကျွန်တော်ဘာသာပြန်ပြီးတယ် ကေဝေးလေးပေါက်ချပါတယ် အဲ့လိုမျိုးဟိုဟာဖြစ်တယ်ဆိုလို့ရှိရင်တော့ 1K လောက်ထိကြည့်ကြမယ်ပါညာဆိုလို့ရှိရင်တော့ကျွန်တော်ပြပေးမယ်အကယ်၍အောက်ကနေပြီးတော့အဲ့လိုမျိုးဟိုလူဗီဒီယိုကြီးပြတယ်မရှက်ဘူးလားလို့မင်းဟိုဟာဖြစ်တယ်ဒီဟာဖြစ်တယ်လို့ပြောအဲ့လိုကောင်ကျွန်တော်ပင်ပေးလိုက်မယ်အားလုံးဝိုင်းဆက်ရိုက်ချင်လိမ့်စာပါမေးလိုက်ရိုက်စောက်ပေါ်တွေလိုက်ရိုက် ကစင်းလေး နေစက်ကစင်းနဲ့ရိုက်ဘာပဲရိုက်ချင်တာနဲ့ရိုက် ဂျဘူးဗျာဂျဘူးသာအဲ့ဟိုတုံးပြဟုတ်လားအဲ့ပြကွာမင်းကြည့်ရပြ နောက်ဆုံးရိုက်စီကဖဏနဲ့ရိုက်နေတယ်ဆိုဖဏမရှိဘူးလားကျွန်တော်မှဖဏဟောင်းအများကြီးကျွန်တော် အဲ့ဒီယူနေရမှာပေါ့ ကြိုက်တာနဲ့ဗျာဒါကြိုက်တာနဲ့လာလေကျွန်တော်ပင်မိမယ်အဲ့ဒီနဲ့ဖဏလူချင်းဖဏပါပို့ပြီးလိုက်ရိုက် ဒါဆောင်းချမ်းလိုက်အောင်ကိုမင်း always watching live videos on my office time bro တဲ့အလုပ်တွေလည်းပြုတ်ကုန် အဲ့တော့လည်းပြုတ်ကုန်ပါမယ်ဗျာ မမေတို့တိုင်ဝင်ပြီး live ပြင်ပြပါလားဘီရကားရိုက် အားပြန်ညွန်စရိုက်ပဲဘီယကလာပြန်ပြီ ဒီပါလေတိုင်ဝင်ပြီး live ပြင်ပြပါလားဟုတ်ကျွန်တော်တို့မဖမ်းဘူးဗျာဒါပေမဲ့တခုလောက်တာရှိရယ် so ကျွန်တော်တို့က horror production horror movie short movie လေးကျွန်တော်တို့ရိုက်နေတယ် အဲ့ဒီကတော့ကျွန်တော် Oscar ဂျူထဲမှာကျွန်တော်တို့ဆွဲပြီးရိုက်နေတဲ့ဟာတွေဖြစ် အဲ့ဒါလေးတွေကိုနောက်ပိုင်းအဲ့လိုပြည်သက်တွေချပြတဲ့အများကြီးဖြစ်သွားတဲ့အချိန်မှာကျွန်တော်အခုချင်းကြီးချပြမင်းနဲ့စိတ်တူ ဖနက်ကကေဖွေးပေးပါလားဟာ မင်းစိတ်တူပြီးပြောတာရေးရလို့ ဖနက်ကြောင့်တခုမှမလေးပဲ ပြော ပြော တာပဲဖနက်ပေးမယ်တော့ရိုက်လို့ပြော ဩ ဖနက် giveaway ပေးမှလားဆိုအဲ့လို live ရိုက်မယ်ဆိုလို့ရှိရင်တော့ကျွန်တော်အဟောင်းတွေအကုန် giveaway ပေးမယ် တာဂီတာမျိုး ဆိုး ပါလား ဆိုးနေတော့ဆောင်းကောင်းတယ်နော်မတောင်းနေတာပဲ တာဂီတာမျိုးကဘယ်ဘလောကတော်တော်ဖြစ်နေတာလက်ဝိဇက်ကိုမင်းပုံဖြောက်တာ ဟာနေပါမို့အမလောင်းနေရတယ်ပြုတ်ချင်နေပြီလား ကန်ချပေးမယ်ပါတရှုဆိုသုံးမြက် comment ကြော်တယ်စိတ်ပုတ်နေမယ်နဲ့သူကြည့်ကိုဆိုင်ဘယ်အသေးပုတ်နေတာ အားကြကောင်းတယ်ရိုက်မယ်အေးအောင်ဘလာကြီးရောအီဘိုကြီးရော ကိုဆိုင်ဘာအသေးမှန်လဲကြည့်ရင်ပြည့်တယ်လူ ရင်ပြည့်တော့အဲ့ဒါလေ ကိုဆိုင်ရင်ပြည့်ဒီမှာရောကိုဆိုင် comment ကြော်တယ်စိတ်ပုတ်ဝင်နေရင်ပြည့် နောက်တစ်ခါမကြော်တော့ကိုဆိုင်ကျွန်တော်တို့ရင်ပြည့်ချင်းကျွန်တော်မကြော်တော့ လိုင်းကြသွားလို့ပြီးသွားပြီလားစော်လေးတွေမှန်မယ် request လုပ်အကောင့်တူနဲ့လာခဲ့မယ် ညင်စည်းရနေဟိုဗာလေဟိုဖဏနာမလို့ခေါ်တယ်ဟောတေးဖဏ တာယာဖန ငါဆဲလိုက်မကောင်းဘူးငါဘယ်တာယာဖဏမှာ ဘယ်တေးဖန စင်ကြဘလို့ စစ်ဖနစောစစ်ဖန စစ်ဖဏမဟုတ်ဘူးဗာလေကွာငါတို့ကျိုးပြရအောင်အောက်က အဲ့လေတာယာဖနပဲ ဘယ်တာယာဖဏလေအတေးဖဏလေတာယာမမဟုတ်တာအဲ့ဒါကိုခေါ်တဲ့နာမည် အဲ့ဒါကိုခေါ်တော့တာယာဖနလို့ပဲ ဟုတ်ဘူးတာယာဖဏ ကိုနေ့ကသူရှိပြန်ထုတ်လိုက်သေးတယ်လေတိန်းဘလောက်ဆိုပြီးအဖြူပြောင်နေမလား အဲ့ဒါပပီလိုကလည်းဗာလက်ထုတ်တာအဲ့တာယာဖဏမဟုတ် အကိုရဲ့ဒီနေ့အတွက်ကိုဟာကြည့်တာမကောင်းဘူးလေဟာကိုဟာတော့ပြတာဟုတ် ကျွန်တော်အမေတော့မြင်ဆောဒုက္ခပါကျဲစင်ဖဏ တကယ်ကြောက်တဲ့သမီးလေးတွေတော့စိတ်ဝင်စားကုန်ပြီမင်းရေးတဲ့ ဟာ ဟောကလေးငယ်လေး အေးရှိုးဝဖဏဆိုလားဘလို့ဟုတ်တယ်တို့ပြောနေတာ ရှူရတယ် ရှိုးဝမင်းရှူးဝမို့ရှိုးဝရှားဝလားရှိုးဝလားအဲ့လိုဖဏ မင်း channel ကစော်ကြပြီ channel ကမရှာကျွန်တော် group ကနေရှာပြီး sorry ပဲကျွန်တော်ဟိုတွဲပြသွားကျွန်တော်ငါဘင်ငါတော့ပို့ပြီးမြန်လေး live stock တယ်အစာပိုင်းနေမကြည့်ရသေးလို့ okay ဗျာ အဲ့ဒီကိုရီတက်လာကိုရီပြိသက်တွေပြောစကားဆောင်းနာ ဩဂရီပါလို့ပို့ရိုက်မှာ ဩဂရီပါဇင်းကြီးတယ်အဲ့လိုဘာသာဖွာတဲ့ကောင်လေးကိုရိုက်ဖို့တော့ ကျွန်တော်တစ်ခါမေးဦးပါတယ်တဲ့ fan တွေကို run နဲ့ထည့်ပြီးအတူကြီးကိုအစီအစဉ်စားရှိမရှိလား ဟမ်အစီအအစီအစဉ်မရှိမရှိ အာ အစီအစဉ်ရှိမရှိလောက်ပါအောင် စင်ကျေဖဏအေးစင်ကျေဖဏရပြီကျေးဇူးအများကြီးတင်တယ်စင်ကျေဖဏ ကားကျေသေးဖတ်တာပဲဒီ ဟာ အဲ့ဒါဆိုတော့ညလောက်လိုက်ရတယ်ကျွန်တော်လည်းရေပြလို့ရေပြတွေပုံစံလိုက်ရော ဟာကရေပြုတ်တွေအများကြီးပဲ ကောင်မလေးကျတော့နေခေါ်တယ်နေသွေးရှာရတယ်
င်ကျဲမသိကျဲတယ်ပဲသိတယ်လိုက်နာတော့မယ် โอเคဗျာနောက်နေ့အဲ့လိုအချောင်းတဲ့ကောင်တွေတွေ့ရင်ရိုက်ဖို့အတွက်စင်ကြယ်ဖက်တွေမင်းမင်းစရာလာတောင်းမှာအချောင်းတဲ့ကောင်တွေတွေ့ရင် comment မှာပင်ပေးပါမယ်ကိုယ့်ရဲ့ fan တွေကြည့်နေတာလေးတွေပြပေးမယ် translate လုပ်ပေးမယ်โอเคအဲ့တော့အားလုံးဒီနေ့တော့ good night translate လို့ဖောင်းနိုင်ကပဲကြည့်အချစ်အတွက်ပေးဆက်ရတော့မြန်မာပြန်ရောက်လာ ပြန်ရောက်လာအဲ့တော့ဒီနေ့လာပြီးအားပေးတဲ့လူတွေအားလုံးကိုကျေးဇူးအများကြီးတင်တယ်ကျွန်တော်လည်းပြန်တော့မယ်အဲ့တော့တတာ good night ငါမှမတွေ့ဘူးလားမောင်တီဟာကျော်တွေ့သွားပြီ အခုမှတွေ့တယ် အားပေးပါတယ် good night ကျဲစင်တို့တော်တာတို့ပဲလေမိကလည်းလိုက်တူတယ်ပေးချက်ပေါက်လာခဲ့ okay